ॐ सहनाववतु सहनौ भुनक्तु सह वीर्यङ्करवावहै तेजस्विनावधीतमस्तु मा विद्विषावहैः। ॐ शान्ति शान्ति शान्तिः। अखण्डमण्डलाकारं व्याप्तं येन चराचरं तत्पदं दर्शितं येन तस्मै श्री गुरवे नमः। अज्ञानतिमिरान्धस्य ज्ञानाञ्जनशलाकया चक्षुरुन्मीलितं येन तस्मै श्री गुरवे नमः। गुरुर्ब्रह्मा गुरुर्विष्णुः गुरुर्देवो महेश्वरः गुरुरेव परं ब्रह्म तस्मै श्री गुरवे नमः। व्यासं वसिष्ठनप्तारं शक्ते पौत्रमकल्मषं पराशरात्मजं वन्दे शुकतातं तपोनिधिं। व्यासाय विष्णुरूपाय व्यासरूपाय विष्णवे नमो वै ब्रह्मनिधये वासिष्ठाय नमो नमः। Singapore Saurashtra association organise केले अस्किदंग तले मारी global Saurashtra association organise केले अस्किदंग ಎಲ್ಲ ಪ್ರೋಗ್ರಾಮು ಜಿಕ್ಕು ಶ್ರದ್ಧೆಗಾನು ಗಮ್ಚಿ ಅಸ್ಕಿದನ ಐಗುಣ ನೀನು ಜಿಕ್ಕು ಪ್ರಯತ್ನ ಕೆಲೆ ಸತ ಅಸ್ಕಿದಂಗ ರಮಣಿ ದಾನುಗು ಸುಬ್ರಹ್ಮಣ್ಯನ್ ದಾನುಗು ಮಹೇಂದ್ರ ಬಾಬು ದಾನುಗು ಸತ್ಯ ದಾನುಗು ಹಿಂದ ಎಲ್ಲ ಐಗಿಲೆ ಸತ್ತ ಅಸ್ಕಿ ಭೈ ಬಹನನುಗು ಅವ್ರ ಹೂನುಗು ಅಸ್ಕಿದಂಗ ಮರ ಮನು ಭರ್ ನಮಸ್ಕಾರ ಕಳ್ಳ. ಕೃಷ್ಣ ಭಗವಾನ್ ಅನುಗ್ರಹ ಮಾಲು ಅವರ ಮಧುರೈನ್ ಜ್ಯೋತಿ ನಾಯಕಿ ಸ್ವಾಮಿನ ಅನುಗ್ರಹ ಮಾಲು ಮಹಾಭಾರತಂ ಸಂಗಿಲೆ ಸತ್ತ గేవాళ్వారు ఆమె కాయసి ఏమన్నది ಯುಧಿಷ್ಠರವಿನು ಅರ್ಜುನನಿಗೂ ಪ್ರತಿಸ್ಮೃತಿ ಮತ ಮುಂತುರ್ ವೇದವ್ಯಾಸರ್ ಕಡ್ಡಿಯ ಎಂಗಸ್ ಕಡ್ಡರಿಯ ಎಲ್ಲ ಮುಂತುರ್ಸಿ ಕಡ್ಡಿಡಿತು ಇಮಯಮಲೆ ಜಿಗಿನು ತೆಡ್ಜಿ ತಪಸ್ಕೆನ್ನ ತಪಸ್ಕೆರದಿ ಚೊಕ್ಕಡ ಅಸ್ಕಿ ದಿವ್ಯಾಸ್ತ್ರಂ ಪುರ ಖಳ್ಳಿ ಅವನು ಮಿನಿ ಸಂಗರ್ಯ ತಿಸೋಸಿ ಅರ್ಜುನನು ನಿಗ್ಲಿ ಜಾರ್ಯ ಅತ್ತ ಮಾರಿ ಅವಿನು ಅತ್ತ ಮನದಿ ಫ್ಲೈಟಂ ಜವಾಯ್ ಟ್ರೈನಂ ಜವಾಯ್ ಕೋನಪಾನ ಜವಾಯ್ ತೆವಳ್ತಲ ವಸತಿ ಪುರಾನಿ ఎక్కువ చలి జాన్ చలి జాతే రత్తం జాతే అతను ప్రాణం సత్యంగా రత్తు పురాణి చలి జార్య చలి చలి జీ ఉంట వార లయస్తంగ ఇమేమలై జీ చెలిడియా తేడవిను ఇంద్రకీల మలై మన తడు బిసిలీను తపస్కరింగమే సార్య తెడ్సియ ఋషి నస్కి తపస్కెళ్ళే సార్ సరి ఇలా మరి థామో అంగ పొరతం హే థామో నేను మెల్లి బిసిలి దొಳదైలి ತಪಸ್ ಕರ್ತ ಹರ್ಮಂಗೆರಾರ್ಯ ತವಳು ಅರ್ಜುನ ಕಾಯ್ಗೆರಾರ್ಯ ಮನಿ ಒಣ ಘಡಿ ಸದ್ಯಾಗೆ ದೊಳ ಹುಡಿ ಸಾರ್ಯ ಹುಡಿಸಿ ಅವಳ ಸಿದ್ಧ ಪುರುಷರೊಡನು ಚರ್ ಜ್ಯೋತಿ ಸ್ವರ್ಭಂಗನ್ ಸ ಎದುರ್ಸ ತನ್ನ ಪುಸರಾಸಿ ತೋ ಸೇದಿ ಕ್ಷತ್ರಿಯನ್ ಮಾರಿ ದಕಾರಸಿ ರಘುತೋಸಿ ಧನುಷ್ಕಿನ ಬಾಣಂ ಥೋಲ್ರಸಿ ತುಕಾವ್ ಚವಿ ತಪಸ್ಕೆನ್ನ ಹೊರ್ಯ ಕ್ಷತ್ರಿಯನ್ನ ತಪಸ್ ಕರ್ತಗ ವೇಸ್ತೀನ ತನ್ನ ಗೆಲ್ಚೇದಿ ರಾಜ್ಯ ಅಬ್ಬಯಿ झडाम मज्जा मनदी ನೇರ ಸ್ವರ್ಗಮ್ ಜಡುವಾಯಿನ್ಯ ತಪಸ್ ಕೇರಿ दुसरा लोग अब्रामिनी ते काय से मेरी पुसस्तुన్నా భగవద్గీతము భగవాన్ అర్జునన్ జోడు సంగర్య యదృక్షయా చోపపన్నం స్వర్గద్వారమపావృతం సుఖిన క్షత్రియ పార్థ లభంతే యుద్ధమీదృశం. ಯುಕ್ಕು ಪುಣ್ಣು ಕೆರನ ಚೊಕಟ್ ಕೆರ ಕ್ಷತ್ರಿಯನಿಗೂ ಜಡಗಳತ ವಾಯ್ಪು ಅಬ್ಬರ್ಯ ಜಡ ಮರದಿ ಸ್ವರ್ಗದ್ವಾರ ಅಪಾವೃತಂ ಸ್ವರ್ಗವಾಸಲು ಹುಡರ್ ಹೈಮನ ಎನ್ನಸ್ಕೆ ಅವರಾಸ್ಮಿನಿ ತಲ ಮಾರ್ಯಸಿ ಗೀತಾಂ ಸಂಗಿರಾಸ್ ತಲೆ ಏ ಮಾರ್ಯಾತ ಎಲ್ಲಡೆಯನ್ನು ಸಂಗರ್ಯ ತೂ ಮೊರೆದ್ ಮಿಳಿತು ನೇರ ಸ್ವರ್ಗಮ ಜಡುವಾಯಿ ತೆಲಸುಡಿ ಅದಕ್ಕ ತಬಸ್ ಹಸಿ ಕೆರರ್ಯ ಕಾಯ್ ಪಜೆ ಹೊರ್ಯ ನೆನಪು ಸಾಸುನ ಅವಿನು ದಿವ್ಯಾಸ್ತ್ರಂ ಪಜಮಿನಿ ತಪಸ್ ಕರರ್ಯ ಉಡನೆ ತನು ಅಸಾಸನ್ ಮಿಣ ದಿವ್ಯಾಸ್ತ್ರಂ ಪಜಮಿನಿ ತಪಸ್ ಕರರ್ಯ ತಪಸ್ ಕರದಿ ಚೊಕ್ಕಡ್ ಮೊಟ್ಟ ಲೋಗಂ ಪುಣ್ಯ ಲೋಗಂ ಮಸ್ಕಿ ಜನ ಮೆನಿನ್ನ ತಪಸ್ ಕರನು ನನ್ನ ತೋಳು ಮೊತ್ತೆಲ್ಲಸ್ಕೆ ಆಸ್ತಾನ್ ಹಿ ಮಗ ಅಮಿ ಅವಿನು ಭೈನ್ ಕೂದನು ಚೆರಿ ಮೆಲ್ರಿಯ ಅಸ್ಕಿದನು ಚೊಕ್ಕಡ್ ಅಸ್ತ್ರ ಮಸ್ಕಿ ಖಳ್ಳಿ ಪೈರ್ಚಿಕೆ ಎಲ್ಲಿಗಿನು ಕೌರವರನ್ನು ಸಂಗಾಡಿ ಜಡಮಲ್ನ ಒಂಡ ಬಾರೋಸು ಪ್ರಾಣಂ ದಹನವೆನ್ರಿಯ. ಒಂಟ ವಸ್ತು ಅಜ್ಞಾತವಾಸ மென்றிய தெல முசத்தரமி ஜடகள்னா வரைய தெலகாமி தகுதிக்கெல்லாம் சாரிய தெல்லாத்த குறிக்கோಳು ఏమన్నదిగా తెల ಸಿದ್ಧರ್ಗನ್ ಸತನು ತಂಗ ನಿಜಂ ರೂಪ್ ದೆಕಡರಿಯ ಸಾಕ್ಷಾತ್ ಇಂದ್ರನು ಸ್ಥಳ ಉರಿಯ ಇಂದ್ರನವಿ ಅರ್ಜುನ ತೊರ ಮನ ಉರ್ದಿ ಚೊಕ್ಕಟ್ಕನ್ಸ ಚಿಕ್ಕು ಸಂತೋಷ तो काय पाहिजे मी अंगठवाळ सांगी म्हणस मग काय पाहिजे मग दिव्य अस्त्रम पाहिजे त्याला मी तपस करा ಈ ಸಮನದಿ ತು ಅವಿನು ಶಿವಪೆರುಮಾನ ಹೌಡಿರಿ ತಪಸ್ ಕೇರಿ તેનો આવીને તો અસ્ત્રમ દેનો થલચા અસ્કિદનો અસ્ત્રમ દેન થલચા તો આવીને ದೇವಲೋಕಂ આવી તેಡವಿ ಅಸ್ತ್ರ ಪೈಚಿ ಪ್ರಕಿರುವಾಗಿ ಮಿನಿ ಸಂಗೀತನ ಜೇಡಿ ಅಮ್ನ ಇಂದ್ರ ಅದು ಸರಿ ಮೈ ಶಿವಪೆರುಮಾನಗು ಧ್ಯಾನ ಕೆರಂಗಮನಿ ಬಿಸಿಡಿ ಅಮ್ನ ಮುನ್ನು ಹೊಡಿಲಿ ಧ್ಯಾನ ಕರ ಧ್ಯಾನ ಕರತೋಳು ತಲ ಪಾಯ್ ಹುಂಟ ఉంట కళ్ళ తోలి తల తోలి బ్యాలెన్స్ కెళ్ళి the సంచత్ కెలిగిన ఉంటే మొన్గోను శివ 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 మీ லேசம்னா சிவபெருமான் கிருபை வேண்டும், அவன் திருவருள் பெற வேண்டும், வேறென்ன வேண்டும், சிவபெருமான் கிருபை வேண்டும். ಗೌರಿ மாதிரி சிவபெருமான் கிருப்பை பஜೆ ಮೆಲ್ಲಿಗಿನು ಧ್ಯಾನ ಬಿಸಿರಾಸನ ಧ್ಯಾನ ಬಿಸತ್ತಪ್ರ ಲೇಸಂ ಕೆರಾನ ತಪಸ್ ಕರ್ತ ಧ್ಯಾನ ಕರ್ತಪ್ರ ಕಷ್ಟ ತೆಲಗ ಒಂಡ ಸಂಗನ್ ಒಂಡನು ಸತ್ಸಂಗ ಮುಜಿ ಐಲೇರ್ ಹಾರಿ ಅನಿಚ್ಚು ಚೊಕ್ಕಡಿ ಅಪ್ರ ಐಗಾರಿಯ ತೆವಟ್ ಸತ್ಸಂಗಂ ಸಂಗತ ಗುರುವನ್ ಗಾಮಿನರಿಯ ನಿಚ್ಚು ಬಡಿ ಧ್ಯಾನ ಬಿಸದಿ ಮುನ್ನು ಶುದ್ಧಂ ಹೋಗಿ ಚೊಕ್ಕಡು ಎನಿಮೆನಾರಿಯ ಉಳನ ಏನಾವಿನ ಸರಿ ಮೇ ಆಮಿ ಧ್ಯಾನ ಬಿಸಂಗ ಎನಿ ಮೇಲೆ ಗೊಮ್ಮ ಬಿಸದಿ ಎಂಗುಡ್ ಸದ್ದು ತೆಂಗುಡ್ ಸದ್ದು ಎಂಗುಡ್ ಬಾತ ಎಂಗುಡ್ ಬಾತ ನಿಂಬಾದಿಗ देव ध्यान करता मुसारानी छे लट गोमारिया चौट पडना सो जमनी ना भराड मेनके ही तर जियंगा मनी सोस बदूर जारिय ಉಳದಾಡವಿನ ಜುಕ್ಕು ಜಾಡ ಮಾಟಂ ದೆಕಾನಿ ಸೆಲೆಟ್ ಸಾರಿ ಒಡ ನೆದಿ ಕೆಟ್ಟ ರೆಗುತ್ತ ಉಂಡ ಜಾಡ್ಸ ಸರಿಯಲ್ಲ ಜಾಡ್ ಕಾಲ್ ಬಿಸಿಲಿ ಆಮೇಲೆ ಧ್ಯಾನ್ ಕೆರೆಂಗ ಆಮೇಲೆ ಬಿಸಿಲ್ಡರಿಯ ಧ್ಯಾನ್ ಕರ್ತಾ ಬಿಸಿ ಐತಿ ಸರಿ ಚೊಕ್ಕ ಠಾಮ್ ಬಿಸಿಲಿಡಿಯಾ ಆಮೇಲೆ ಮೆಂತಿ ಪದ್ಮಾಸనం ತೈಲಿಡಿಯಾ ತೈಲಿಡಿಯನು ಮೊದಲ ದೇವಗು ಸ್ಲೋ ಗಂಟೆ ಮೆಂತಿಯ ಕಮಲ ಧ್ಯಾನ್ ಚೊಕ್ಕಟ್ಕೊಂಡ್ ಕೆರಾನ ಕರಿಗಿನ ಹಾತಕ್ಕೆ ಪಾಯಂಬಳ್ಳಿ ಮೆಂತಿ ಧ್ಯಾನ್ ಕೆರೆಂಗೋ ಮಿನಿ ಹರ್ಮಂಗರ ಚಪಾಂಚ ಬೆಡ್ಕಿ ಅವರಾಸ್ ಕೊಡುಂತುಕಿಲಿ ಅವರಾಸ್ ನೆದ್ದಿಮು పని కళ్ళత వచ్చి సియాసి సింగార్ కంసనాల పెట్టిన మీ వంట ಹೊಡ ಆರ್ಯ ಛೆ ಅಮಿ ಅಡವಿನ ಧ್ಯಾನ್ करता ಉರಿಯ ಎಲ್ಲ ಸಿಂಗಾರ್ ಸೆ ಎಲ್ಲ ಸ್ಪ್ರ ಮೆಲ್ಲತೆಯ ಮೆಲ್ಲ ಹೊನ ತಪ್ಪು तुझी ದೊಳ ಚೊಕ್ಕಡ್ ಇರ್ಕಿ ಜಹಲ್ ನ ಮನಾರಿಯ ಮನೇನು ದೊಳ ಜಹಲಿ ಧ್ಯಾನ್ ಕೆರಸ್ ಒಂಜಾದು ಬಡಿ ಕೆರಯ್ಯ ಮನ ಸರಿ ಎಲ್ಲ ಚೊಕ್ಕಡ್ ಸಮಿತಿ ದುಸಂದಿ ಫಿರ್ ಅವ್ಯಾಸ್ ಮನ ಅವಿ ಬಿಸಿಲು ಡ್ಯಾಮ್ನ ಧ್ಯಾನ್ करता ಬಿಸತ್ತರು ದೊಳ ಜಹಲಿ ಡ್ಯಾಮ್ನ ते ಒಳವಿನು ಒಂದು ಚಲಕ್ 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 ಕೆರಿಗಿನ ಸಲಂಗೈ ಸದ್ಯ ಈಗ ಆಸ್ಮನ ಉಡನೆ ತೆಂಗ ಮೊನ್ನು ಕಾಲು ತಿನ್ಬಿಟ್ಕಿನ ಅವೆಯ ಪನಿ ಖಳ್ಳಿಜಿ ಆಸಿ ತೆರು ಅವರೇಯ ಮೇನಿ ದೊಳ ಹುಡಿಸಿ ಆಸ್ಮನ ದೊಳ ಹುಡಿಸಿ ಅದು ದುಸರ ಬೆಟ್ಕಿನ ಮನ ತನ್ನ ಅವರಾಸಿ ಚೇಂಬಟ್ಟ ತೈಲಿ ಅವರಾಸಿ पानी खಳ್ಳಿ ಜಾರಾಸ್ತಾನು ಛೇ ಧ್ಯಾನ್ करता ಎಡಂಜಲ್ ಹೊಯ್ಯಾರಸಿ ಸಿದ್ದುಂಬ್ಳಿ ಐಗೋ ಹನ ನಿಮ್ಮೆಂತಿ ದುಸಂದಿ ಅವತ್ತೋಳು ಕಾನಂ ಕಬಸ್ ತೋಲಿಡ್ಯಾಮ್ನ ತೀ ಕಾನಂ ಕಬಸ್ ತೋಲಿಡ್ಯಾಮ್ನ ದೊಳ ಜಹಿಡ್ಯಾಮ್ನ ಅತ ನಿಮ್ಮದಿಗ ಧ್ಯಾನ್ ಕೆರೆಂಗ ನಿಮ್ಮೆಲ್ಲಿ ಬಿಸೇದಿ ಯಾವ ಬಡಿ ಜೇದಿ ಫೂಲ್ ವಾಸನ ಮಲ್ಲಿಗೆ ಫೂಲ್ ವಾಸನ ಗಮ್ಮಗಿರಿ ಅವರಸನ ಉಡನೆ ಮೊನ್ನು ಬಿಟ್ಕಿನ ಅವರಾಸಿ ಮೆನಿ ದೊಳ ಟಕ್ಕೇರಿ ಹುಡಿಸೋಯಮ್ನ ಎಲ್ಲ ಮಾರಿ ದೊಳ ಜಹಿಲೆಕಾಯ್ ಕಾನೆ ಜಹಿಲೆಕಾಯ್ ಮೊನ್ನು ಇದ್ರಾನ ಜೇದಿ ಒಳಗೊಂದ್ ಧ್ಯಾನ್ ಕೆರಾನ ಕೊಡ್ಜಿಯಕಾಯ್ ಕೈ ಅರ್ಜುನ ನಿಸನಿ ಚಿಕ್ಕಡ್ ಮೊನ್ನು ತಗ ಸಂಗೆ ಅವತ್ತ ಎಗರಸ್ ಮೊನ್ನು ಕೊಂಗಿಡಿ ಜಾನ ಐಗಿ ನಾಯಗಿ ಸ್ವಾಮಿನ್ ಗೌರಾಸ್ ಮುನ್ನೂತ್ತು ಕೊಟ್ಟಿ ಜಾಹನಾಮಿ ಸಂಗರಿ ಐಗಿ ಮಿನಿ ಎಲ್ಲ ಮಾರಿ ಅವಿನು ತನ್ನ ಸಂಗೆ ಐಗಿಲಿ ಸ ತಗ ಪೂಯ ತಗ ಇಂದ್ರಿಯಂ ಪೂರ ತಗ ವತ ಎಗರಸ್ ಅಸ್ಕೆ ಐಗಿಲಿ ನಾತ ಮೊನ್ನು ಪೂರ ಶಿವ ಬೆರ್ಮಾನ ಹೌಡಿಲಿಗನ ಧ್ಯಾನ್ ಕೆರರಸಿ ಪಾಡು ದಿನ ಜಿಲೇಸ తెల తన కెరరియ తపస్ హాలు తెల ఉగ్రం తపస్ హాలు ಕೂದಂಗ ಪಂಚಭೂತಮು ಇಚ್ಚರ್ ಕಾಗಿರ್ತಮನಿ ಕಳಾರಣಿ ಮುನಿವನ್ ನಸ್ಕಿ ನೇರ ಶಿವ ಪೆರುಮಾಂಜಲ್ ಜೇಡಿಯ ತನಿ ಅರ್ಜುನ ಇಚ್ಚರ್ ಕಡುನ್ ತಪಸ್ ಕೆರ ಘೋರ ತಪಸ್ ಕೆರರಸಿ ಇಚ್ಚರ್ ಅಂಗಸ್ಕಿಮ್ಲಿ ಅಂಗಸ್ಕಿ ಜಳರಸಿ. चूरम पेगा विनो काय मावरे वरम दवा अनुग्रहम केरा मैंने मैंने ऐसा उड़ने ಅಲ್ಲ ಆತ ಜಡ್ ಸೋಗಂತಿ ನೇರ ಅವನಾತಗು ಬೇಡನ್ ಮಾರಿ ಅವ ಉಮಯಮ್ಮವಿನ ಮಿಮ್ಳಿ ಅವಸು ಮನಸ್ನ ಮೆತ್ತು ಇಸನೆ ಅವಹನ ತೂಂಡ ಬೇಡ ವಚ್ಚಿಗನ ಅವನ ಮನಸ್ನ ತಿಸ ಅವಸು ಗಂತಿ ಅನ್ನ ಶಿವಭೂತ ಗಣಗಳಸ್ಕಿ ಅಮಿ ಅವೇಸಿ ಮನಸ್ನ ಸರಿ ಅಸ್ಕಿದನ ಬೇಡನ್ನಗ ನವಂತ್ಯನ ಕೂಟಗನಿ ಕೂದನ ಅವರಾಸನ ಅರ್ಜುನ್ ಕೊಟ್ ತಪಸ್ಕೆಲೆ ಸಹಿತ ಅವರಾಸನ ಅರ್ಜುನ ಕೊನ್ನಿ ಕೂದನ ಅವ್ಯದರ ಅವೆಂಬ್ಳಿ ಕೊನ್ನಿತ ಕಳಾರಿಯನಿ ತವಳು ಮೂಕಾಸುರನ್ ಒಳ್ಳೆ ಅಸುರನ್ ತನ್ನ ಕಾಯ್ಗೆರರಿಯ ಅರ್ಜುನ ಮರಣ್ಣ ಮೆಂತಿಗನು ಒಂಡ ರಾಣು ದುಕ್ಕರ್ ಕಾಟು ಪಂದಿ ಬಣ್ಣದ ರಾಣು ದುಕ್ಕರ್ ಮಾರಿ ವೇಷ ಇಲ್ಲಿ ನೇರ ಈಗ ಹೊಲ ಅರ್ಜುನ ಹೊಲ ಸೋಸ್ ಹೊಲ ಅವಿ ಮರಣ ತಗುಚಿ ತೋಳ ಒಂಡ ಸೆದ್ದುಗೆತ್ತ ತಲ ದುಕ್ಕರ್ ತಲ ಸೆದ್ದುಗನ ಕೈಗೆ ಬೆದರಿ ಪಡಿ ಧ್ಯಾನ್ ಕಲಂಜಿ ಅರ್ಜುನ್ ಸೇದಿ ಹೊಲ ನೇರ ಅವನ್ ಜಾಸು ಮರಣನ್ ಜಾಸು ಮಿನ್ ಇವರ್ ಪಳ್ಳಿಯ ಉಡನೆ ರಗುತ್ತಾವಿನು ಹೇಗೆ வில்லுகின் அம்பு சத்த ಹಳ್ಳಿಯ ಸೀತೆ ಗಾಂಡಿ ಬೊಮ್ಮಿಲ್ ரகுத்த சொல்றாரு ಬಾಣಂ ಸೊಳೆಸಿ ಎಲ್ಲೇ ಸಂದರ್ಭ ಶಿವನ್ ಶಿವಪೆರುಮಾನ್ ಅಸ್ಕಿತನ ಅವ್ರಿಯ ತೆನುಗಾಗಿರ ಅಯ್ಯೋ ಅರ್ಜುನ ಮರಟೆ ಸಂಜನ ಇಲ್ಲ ಮುಖ ಇಲ್ಲ ದುಃಖರು ಮೆಂತಿ ತೆನು ಬಾಣಂ ಸೊಳರಿಯ ಈ ಬಾಣ ಮೊಸಕ್ಕ ತೆಗಲ್ಲ ಕರಿಯ ತೆಲವಿನ ಕಲಪಡಿ ಮೊಜ್ಜಾರಿಯ ಮೊರತೆರ್ ತೆಗ ಸುಯರು ಅವಳರಿಯ ಅವಳ ಅರ್ಜುನ್ ಮೇಲರಿಯ ಆಹಾ ಉಂಡ ಅಸುರನ್ನ ಅವರಸಿ ಎಲೆಡು ಅಂತೀರ మీ మొట్టమన బాణం సొడయ the బాణం సెనామిని సో సేది ವರ್ಷ ಹಿಬಿರಾಸ್ ಫೋನ್ ಮಿನಿ ಕಳಾರಿನಿ ತುಮಿ ಎಸ್ಕಿ ಕಾವುಚಿ మీ ಕುರಿ ಸೊಡೆ మీ ಕುರಿ ಸೈಡಿಗಿನ ಬಾಣಂ ಸೊಟ್ರಿಯ फिर तमाम तुम्ही कावची बाणम सोड्रिया मेरी पुसास बना लेके मी पुसना होरिया मी मुदला ಕುರಿ ಸೇಯ ತು ಸೊಡ್ಡಿಯ ಆಮೆ ಎಸ್ಕೆ ಎರಡು ಜೀವರಿತನೋ ಇಲ್ಲ ಅವರ ಥಾಮು ಎರಡು ಋಷಿನ ಅಸ್ಕಿರ್ ಹಾರಿ ಅಸ್ಕಿರ್ ಹಾರಿಯ तू कौन तो सिया क्षत्रियन मान देकारसी तमाम ಎಗೆ ಬಿಲ್ಲ ಅಂಬಸ್ಕಿ ಥೋಡ್ರಸಿ ಹೇ ಬಿಸಿಗಿನ ತಾಬಸ್ ಕೆಲಸ ಕೊನಿ ಪೊರ್ತಂಗನ್ ದೆಕ್ಕಾನಿನ ತು ಕೆರಾರಿಯ ನಸನ ಉಡನೆ ಅರ್ಜುನನು ತೆಲ ವತ್ತಸ್ಕಿ ಕೆನ್ನಕನ್ మీ అవిన సొడేతవాం తుమి సొడతమా మారుతూ నేను తో కబడత ఉచిత్ బా మీ బాణం సొడయ నేను శివ పెరుమాన్ మనాసన ಮೋ ಕಬಳತ ಮೊಕ್ಕಳಾಯ್ మీ ಕಬಳತ ಮೊಕ್ಕಳಾಯ್ನ ತುಮಿ ಕಾವುಚಿ ಸೊಂಡ ಮೆನಾರಿಯ తొర వీరం కోన సెమ్ని సేంగయ మీ శివన్ మెనగం నిత్యంగా సేంగ అమి మెంతిగిన ఉడనే బాణం వర్ష సొడనిల్యమన అర్జున్ శివ అసిలే సిలే దేశన ವರ್ಷ ತೆಗ ಹೇಮರವಿ ಬಾಣಂ ಲೈ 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 ಕಲಪಡರಿಮ ಘಾಮಲ್ ಅವರ ನೀಕು ಬಾಣಂ ಕೈ ಫೂಲ್ ಪಡ ಮಾರಿ ಜಾರಸನ ಅರ್ಜುನ ಆಶ್ಚರ್ಯ ಅವರಿಂದ ಕಾಯ್ ಬಾ ಇಕ್ಕ ಬಾಣಮನ ಇಕ್ಕ ಮೊನರ್ ಹಾರಿಯ ತೇಗವಿನ కొన్ని ಘಾಮ್ ಲಗರನಿ ಅಸ್ಕೆ ಖಲ ಪಡಲೇಸ ಮೆಂತಿ ಕಾಯಿಗರ್ ತಮಗೆ ಕಳಾನ ತೆಲ ಗಾಂಡಿ ಬಂ ಬಿಲ್ಲ ಅವಿನ ಕಡಿತೆ ಬಿಲ್ಲೋ ಲಬಾನ ಹನಂಗ ಮೈಸ ಕೆರರಿ ಉಡನ ಶಿವಂತಲ ಬಿಲ್ಲ ಅವಿನ ಹಾದಂ ಖಲ್ಡ ಉಕ್ಕಿಲಿಡಿಯ ಆತ ಕಾಯಿಗರ್ತೆ ಕೋನ ಮಲ್ಲತ್ತೆ ಮೆಂತಿನ ಇಂಗಟ್ ತಂಗಟ್ ಸಾಸ್ನ ಕತ್ತಿ ಹೋದಾಸ್ಮನ ಕತ್ತಿ ಖಳ್ಳಿಗಿನ ಹನತ ಸಾಸ್ಮನ ಸೊ ಖಳ್ಳಿ ಆಸ್ಮನ ಕತ್ತಿ ಮುಟ್ಟಿ ಅಮ್ಮನ ಜಾರ ಸತ ನನ್ನ ಕುಚಿನ್ ಗಿಚೇನು ಖಳ್ಳಿ ಆಂಗರ್ ತವಸ್ಮನ ಶಿವ பெருமான் ಅಸಲೇ ದಸ್ತಿ ಖಳ್ಳಿ ತನಗಾಯಸನ ತೆನ ಉಡನೆ ಅವಿನು ಬೇಡನ್ನೇ ಆತನ ಹಸಿ ಖಳ್ಳಿ ಅವ್ರಿ ಆತನ ಬಾಣಂ ಸೊಡಾಸನ ಏನು ಸೊಡಾಸನ ದೀದನು ಬಡಿ ಸೋಸ್ ಮಲಿಲೆ ಹೋದಾಸನ ಜಾ ಶಿವ பெருமான் ಸಿಯಾಸನ ಅಂಗ ನಿಯಮಿಂಚಿ ಮಲ್ಲ ಹೊನ ಮೆಂತಿಗಿನ ಉಡನೆ ಉಂಡ ಬಾಣಂ ಸೊಣ್ಣ ಅದಕ್ಕ ಎನ ಮೂಸ ಲೈ ಪುಲ್ಡಿಯಮ್ನ ಅರ್ಜುನ್ ಇದ ಬಡಿ ಹೊಲ್ಜಾದು ಮೂಸ ತಜ್ಜಿ ತನಗೋನ ಪುಡೇಸ್ಮನ ಈಗ ಇವರು ಪಡೆ ಹಾಯ್ ಬಾ ಮೊರ ಗುರು ದ್ರೋಣಾಚಾರ್ಯರ್ ಕಾಯ್ಮೆನ್ರಿಯ ತೊರಮಾರಿ ವಿಲ್ವಿದ್ದೆ ಸಿಕ್ಕಾತನು ಕೊನ್ನಿನಿ ಉಲೋಗಂ ತೊ ಗೆಲ್ಚತನು ಕೊನ್ನಿನಿ ಮಿನಿ ಎಸ್ಕಿ ಮನಾಸಿ ಎಣ್ಣು ಒಡ ಬೇಡನು ಮೊ ಗೆಲ್ಚಿದರಸಿ ಮೊ ಕಾಯ ಚಲರಿ ಕೊನ್ನಿ ಕಳಾರನ್ನ ಮೆನಿ ಮೆಂತಿ ಉಡನೆ ಕಾಯ್ಗೆರಸನ ಮತ್ತಿ ಮೋಂಡ ಲಿಂಗ ಕೆತ್ತಿಯಮ್ನ ಅಸಗರಿ ನಿಂಗರಿ ರಥ ಜಾಡ್ನ ಹೊದಸನ ತರ ಫುಲ್ ಹಡಿ ಲಿಂಗಗು ಅರ್ಚನೆಗೆರ ಮಾರಿ ಕೆರಿ ಜೋಳ ಜಹಿಲಿ ಪಾಯಂಬಡಸನ ಶಿವಪೆರುಮಾನು మీ తుంగ ಹೌಡಿಲಿ ತಪಸ್ ಕೆಲೆ ಸತ್ತ ಯಾವಾಗ ಇಕ್ಕು ಎಡಂಜಲ್ಪ ಚಾಲರಸಿ ಎಡ್ಡಿ ಜಡ ಕಣ್ಣ ಹೊಯ್ಯಾರಸಿ ಕೊನ್ನಿ ಇವರ್ ಪಡರಿ ತುಮಿಸ್ ಮಾ ಅನುಗ್ರಹ ಕೆರಿ ಪಾಯಂಬೊಟ್ಟಿಗಿನ ಜೊಳ ಹುಡಿ ಸೇದಿ ತಲೆ ಬೇಡನು ಎನ ಕಾಯ್ಗಾಯ್ ಫುಲ್ ಗಲಸ್ಕಿ ಕೂಯ ತಂಗ ಜೋಡ್ ಸೆಮನ ದೊಸ್ಕರ್ ಸೆಮನ. CS म्हणा बेदरी मुन्नं इवर. ಆಗ ಬೇಡನು फुलस्की शिवबेरमान घाले फुलस्की त्यांग ಜೋಳ್ಜಿರಚನ ಮೇಯ್ತನ ಶಿವಬೆರುಮಾನಸಿ ಮೊಕ್ಕಳಾಯನ್ ನಾಗಿರ್ಮಿಲಿ ನೇರ फायदा पडली आमना म्हणजे पांयबटी मग क्षमा केलं तुम्ही कोण मेनी कळाना तक मोविन तुरसंगाडजी मल्लु अय्यो म्हणे. ಉಡನೆ ಶಿವಬೆರುಮಾನ್ಕಿ ನುಮೆ ಮೈ ಕಾಚಿ ದೇಸ್ಮನ ಕಾಯಿ ದಿಡಿಗಿನು ತರ वीरमसी कोण असे सातवचीस मी सस्की केरेय तो काय पाहिजे मग पाशुपदास्त्रम पाहिजे त्याला चीज मी आम्ही तपास करा देणार ते हाल काय दौसो त्याला पाशुपदास्त्रम म्हणत चूक அவசியம் வேன் அவசியம் பிரயோக என்ன நீ மன புலோகஸ்கி அழிஞ்சி ஜெடைத்தல்ல தெல ಅವೇನು పొంగి తెల నీ ಧ್ಯಾನ ಅಥವಾ పొరుతం हेतना हाल ಧೈರ್ಯ એટલે ಅವೇನು आम्ही अस्त्रम धैर्य म्हणा दुसरा जमान धैर्य मारी हाल धैर्य मेಲ್ಲ होना ಎಲ್ಲ ಕಾಯ್ಗೆ ನಮ್ನ ಮುಂತುರ್ ತೆಗಚಾರ ಮುಂತುರ್ ಸಿಗಡ್ಡನು ಇಚ್ಚರ್ ಈಗ ತೆಲ ಅಸ್ತ್ರಮ್ ಈಗ ಜಳ ಔಡರ್ಯ ನ ಕೊಬ್ಬ ಹೊಡಲಸ್ಕಿ ತೆವಳ್ತೆಲ್ಲ ಬಾಳ ಬಿಗಿನು ತೆಲ ಪ್ರಯೋಗ ಕರ ಇಲ್ಲ ಪಾಸ್ಬದ ಅಸ್ತ್ರ ಸಿಗಿದಿ ಆಮ್ನ ಶಿವನು ತೆಗ ಅವೇನು ಸೋಸ್ತನೆ ಸೋಸ್ತೆಗ ಅವಿನು ಆಶೀರ್ವಾದ ಕರ್ಯಾಸ್ಮನ ಸಹಾದ ರ್ಯಾಸ್ಮನ ಇಚ್ಚರ್ಗ ಒಳಗಾಗಿದ್ದಂಗ ಲವಸ್ಮನ ಕಾಯಮಿನೇ ಕಳಾರ ನಿಮ್ಮನ పరవశమాయెనురా నా దేహము పరవశమాయెనురా. నిన్ను ஒரு வெங்கடரமண பாகவ மாதிரி சரி பரவசங்க லவஸ்மனா కొన్ని ఏర్పడిన ಜಮು ಶಿವರ್ಮನ హాజరాసిన నేను సంతోష లవరస్మన సంతోషము ఎంగుడు ధమ్మరసన తెంగుడు ధమ్మరసన పిరి పాంబడసన చుట్టూ పిరి పాంబడసన చాదు शिवबेरुमान हा बा संतोष कान रहा जय विजय भव ಮನೆ ಆಶೀರ್ವಾದ ಕತ್ಯಾಸ್ಮನ ಜಾ ಬಡಿಸಿ ಏದಿ ವರ್ಷ ದೇವತುలను ಅವರಾಸನ ವರುಣ ಭಗವಾನ್ ಅವರಾಸನ ಯಮಧರ್ಮನು ಜ ಕುಬೇರನ ಅವರಾಸನ ಉಕ್ಕದನ ಅವಿನು నేను పాయింపడినాతికము యమన్ కమేమి దండమనత అస్త్రంతో ద్రీడరియం ఇత్యాసన వరుణ భగవాను వరుణాస్త్రంతో ద్రీడరియం ఇత్యాసన కుబేరను ಅಂತರ್ಧ್ಯಾನಮನತ ಅಸ್ತ್ರಂ ಧೈರ್ಯಮನಸ್ನ ಅಂತರ್ಧ್ಯಾನಮನ ಕಾಯೋತಲ ಅಸ್ತ್ರಂ ಸೊಡದಿ ಕೂದನು ತನು ಕೋಟ್ ಸೆಮಿನಿ ಕಳಾನ ಚರ್ ಮಾಯಂ ಕನು ಅಸ್ಕಿದನು ಕೋಟ್ ಸೆಮಿನಿ ಕಳಾಂತ ದಿಕಾನತ ಮಾರಿ ಹೋಯ್ ತೆಲ್ಲ ಮಾರಿ ಅಸ್ತ್ರಂ ಸಮಾರಿ ಕೂಯ ದಿಡಿಯಮನ ಬ್ಯಾನ್ ಸಂತೋಷ ಲೇಸ್ಮನ ತೆವಳು రెత్తు అవస్మన రెత్తుము తెల్ల దేవరథం తెల్ల దొడిలిన మాతలి మన తన తేర్పాగ తన దొడిలి అవరి తన అవి అర్జునను పయంబడి ಇಂದ್ರಂದು ದೇವಲೋಗಂ ಬೊಲ್ಲಿ ಆಮೇಲೆ ರತ್ತಮು ಮನಸ್ಸನ ಅರ್ಜುನನು ಹೊಂಟೆ ಸಂತೋಷ ಭಾಗ್ಯ ಮಗಸೆಯ ಇಂದ್ರಲೋಕಂ ಜಾತಗದ್ಯ ರವ ಮಂತಿ ತೆಡ್ಸತ ಋಷಿಂಜಳ್ ಪೂರ ಪಾಯಂಬಡಿ ಆಶೀರ್ವಾದ ಖಳ್ಳಿ ಅಸ್ಮನ ಖಳ್ಳಿ ಫಿರೊಂಡು ಸ್ನಾನ್ ಕೆರೆ ಅಸ್ಮನ ಎಲ್ಲ ಪುನಿದ ಹೈರತ್ತು ಎಡ್ ಹಿಂಗ ತೋಳ್ ತೆಕ್ಕಿಡಿ ಜಡ ಮಲ್ರಿ ಹಾಲ್ ಮಿತ್ತು ಮೇಗ ಅಂತ ಹಾಕಿ ಸ್ನಾನ್ ಕೆತ್ತಿ ಅಮ್ನ ಸ್ನಾನ್ ಕೆತ್ತಿ ತಲ ರತ್ತಂ ಹಿಗಿಲಿಡಿ ಅಮ್ನ ಹಿಗಿಲಿ ರತ್ತಂ ಸೋ ಬಲ್ಜಾರಸ್ಮನ ಜಾತವಳು ಮದ್ದಿ ಮಸ್ಕಿ ತಲ ಭೂಮಿ ಜಾದ दुसरा लोगन मिळी ಸತನೆ ಅಂತ ಸಿದ್ಧರ್ನಸ್ಕಿ ಜುಗುದನು ಋಷಿನ್ರ ತಪಸ್ ಕೆಲೆ ಸೇಮನ ಇಚ್ಚರು ಒಂಡ ಒಂಡ ಒಳಿ ಬಟ್ಟ ಮಾರಿ ಸೇಮನ ತೆವಳ್ತನ ಮಾತರಿ ಮನಸ್ಸನ ಭೂಮಿ ಮ್ರಿ ಎನೋಸಿ ತುಂಗಾವಿನು ನಕ್ಷತ್ರಂ ನಕ್ಷತ್ರಂಗಂತೆ ಕಾರ್ಯ ನಸ್ಕಿ ನಿನಿ ಮನಾಸನ ಏನೋ ಸೋ ಪಾಂಬಳ್ಳೆ ಜಾಸ್ಮನ ನೇರವಿನು ಅಮರಾವತಿ ಪಟ್ಟಣము ಬಲ್ಜಡಿ ಅನ್ನ that ಬಲ್ಜಿ ಹುತ್ತಿರಿ ಶಾಲಿಯಾವತ್ತೋಳು ಸೋಮವಾರ ಐರಾವತಂ ಐಸ್ತು त्याला ಐಸ್ತು कोणाला राही पुजाळकन राही चार ದಂತಂ ರಾಯಿ त्याला दसका हवली हवली आवो आवो करी बोरे मारी बारे केरसना ಅಜಾದ್ ಭೀತರ್ ಜೆ ತೆಡ್ ವರ್ಷ ನಂದವನಂ ಹೊದಸ್ಮನ ಪೂಲು झाडನು ದಿನಸ್ ದಿನಸ್ ವಾಸನಾನು ಅಕ್ಯ ವರಸ್ಮನ ಜಾ ಅಪ್ಸರಸನ್ ವರ್ಷ ಫೂಲ್ ತೆಂಗ ಹೊಲ ಎಗೆಗಿರಿ வரவேற்பು ಕರಾಸನ ಅಸ್ಕಿ ಸಿಲೇ ಅರ್ಜುನನು ಅವಸ್ಮನ ಇಂದ್ರ ಸಭೆಗೂ ಬಲಿ ಜಡಿಯವನ ನೇರ ಮಾತಲಿ ಬಲ್ಜಾರಿಯ ತಡ್ಜೇದಿ ಇಂದ್ರನವನು ವಿಸಿರಾರ್ಯ ಅರ್ಜುನನ ಸಾಧಕಂ ಆಸನ ಮುರಿ ಹುತ್ರಿ ಅವ್ಯಾಸನ ಹುತ್ರಿ ಇಂದ್ರನು ಅರ್ಜುನನ ಹಾದಲ್ಲಿ ಒಲಿಜಿ ಸಂತೋಷ ತೆಂಗ ಆಸನವೂ ಶ್ರಗುತ ಬಿಸಲ್ಡ್ಯಾಮನ ಹಸ್ಕಿ ದೇವತುలను ಬೆದರಸನ್ನ ಕಾಯಲ್ಲ ಒಂಡೆ ಮಾನಿಡನು ಇಂದ್ರಲೋಗಮ ಅವರಸಿ ತೆಗಾವಿನು ಇಂದ್ರನು ತೆಂಗಾಸನ ಮುಜಿ ಬಿಸಲ್ರಾಸಿ ತಿಕ್ಕ ತಗುದಿಗ ಸೇಯ ನೆನೆ ಮಾರಿ ಸೋ ಕೋಕು ತಾರಾಸ್ಮನ ತೆವಳು ತನು ಮೆಲ್ಲರೆ ಇವರ್ ಪಲ್ಡಿಯಮ್ನ ಇಂದ್ರನು. तुम्ही कावची सनेस्की मेल्लर्य ಅರ್ಜುನನ್ ಸೋನೊಳ್ಳ ವೀರನ್ನು ಕೊನ್ನಿ ಭುಲೋಗಮು ನೀನ್ ತನ ಎಗೆಯ ದ್ರೌಪದಿ ಸ್ವಯಂವರ ಬಳಿ ಕೂರಜಾನ ವ್ಯಾಸಿ ನಾನ್ ಉಚ್ಚಿ ಬಂದ ತವಳಿ ಮುಸಿರಿಯೇನಿ ಎನ ಉಚ್ಚಿ ಬಂದೇಸಿ ಚುಟು ಫಿಲೇಸತ್ತ ಮಹಳಿಗು ಬಾಣಂ ಸೊಡೆಸಿ ಈಗ ವೀರಂಪುರ ದೆಕಟ್ರಸಿ ಇಕ್ಕ ಗಾಮುಜಿ ಏನೋ ಇಕ್ಕರ ಜಾನಗಸ್ಕಿತನ ಎಡಾಂ ತಂಗ ಸಂಗಾಡಿ ಖಳಿ ಖಳಿ ಒಡಡ್ರಸಿ ಹೇಗೆ ಅವಿನ ಕಾಂಡವನಂ ಜಳತಗು ಏನೋ ಉದೇವಿ ಕೆರೆಸಿ ಅಗ್ನಿದೇವನಗು ತೆಚಿ ಅಗ್ನಿದೇವನಿಗೆ ಅವಿನ ರೆತ್ತು ಗೊಡ ಇಲ್ಲ ಕೋದಂಡಂ ಬಿಲ್ಲು ಅಸ್ಕಿ ದೀರಾಸಿ ಅತ್ತ ಅವಿನ ತಪಸ್ಕರಿಗೇನೋ ಶಿವಪೆರುಮಾಂಜಲ್ರಿ ಪಾಸ್ಪದಾಸ್ತ್ರಂ ಖಳ್ಳಿ ಅವರಸಿ ಎಲ್ಲ ಮಾರಿ ಸತಗ ಅವಿನ ಮೊರ್ಗ್ಯಾದ್ಯಾನ ತಕ ಇರ್ತೈತೆ ತಮ್ಮ ಮೊರ ಅಂಸಮು ನೀನು ತೆಗ ಒಂಡ ರತ್ನ ಕ್ರೀಡಾ ಮಟ್ಟ ಘಲ್ಟಿ ಆಮೇನ ವರ್ಷ ಫುಲ್ ಮಾಲೆ ಗಿಲ ಘಲಿಗೆ ರಾಸ್ಮನ ಅಸ್ಕಿದನ ಉಡನೆ ಸಾಮಗಾನಂ ಗವರಾಸ್ಮನ ಅಸ್ತಿ ಅಪ್ಸರಸನ್ ಪುರಾವಿ ನರ್ತನಂ ಖಳರಾಸನ ತೆಟ್ಟಿ ಸೊನ್ನ ರಾಯ್ ರಂಬೈ ಊರ್ವಶಿ ತಿಲೋತ್ತಮ ಮೇನಗ ಅಸ್ಕಿದನ ನರ್ತನಂ ಖಳರಾಸನ ಅಲ್ಜಾದ ಮನಸ್ಸನ ಮಗು ಮಾಮಸ್ಕಿ ಇಡ್ಪಾಡು ನೀ మీ అస్త్ర పైర్చికెన్న ಹೊರಿಯ ಅಸ್ತ್ರಮನ್ ಪಜೆ ಕೆರಿ ಮನಸ್ಸನ ಬೇ ಎಲ್ಲಡು ಬದಿ ಹಾತಕ ಅಸ್ಕಿ ಕೆರಿದಿ ಎಂಗ ವ್ಯತ್ಯಾಸನ ತಲೆ ಮಾರಿ ಅಸ್ತ್ರ ಪೈರ್ಚಿ ಪುರ ಕೆರೆಸ್ಮನ ಅಸ್ಕಿ ಸಿಕ್ಲಿಡಿ ಅವನ ಜಾದು ಸಿಕ್ಕಿ ಮುಜ್ಜಿರಿಯ ಅತಮಿ ಜೌಸು ರಾಣ ಜೌಸು ತೋಳು ಅವಸರ ಪಣ್ಣಗ ಅವಿನ ಅಂಗುನ ವಯಸ್ಸಿಕ್ಕುನ ಹೊರಿಯ ಮಿನಿ ಚಿತ್ರಸೇನ ಬೌದಿ ಅವನ ಗಂಧರ್ವನ ಬೌದಿಗೇನು ಅರ್ಜುನ ನಗವಿನ ನಾಟ್ಯ ನೃತ್ಯಮು ಗೀತ ಅಸ್ಕಿಸ್ ಕಡ್ಡೆ ಬೆನಸ ಅರ್ಜುನ ಅಂಟು ಕಾವುಚಿ ಬೆನ ಪಕ್ಕೆ ಹೊಯ್ ಸಿಕ್ಕಿ ಎಲ್ಲಸ್ಕಿ ಸಿಕ್ಕಿ ಸಳ್ಳಿ ಜವಾಯಿ ಅಂತ ಸಕ್ಕ ಸಿಮಂತಿ ಸಿಕ್ಕ ನಿಗ್ಲಿ ಅವನ ಸಿಕ್ಕ ನಿಗ್ಲತ್ತರ ಕಾಗಿರಾಸನ ನಾಟ್ಯ ಮಾವತೋಳು ತನ್ನದನು ಕೋನ ಅಭಿನయం ಕೆರರಾಸ್ಮಸ ಉಡದಿ ಸೌಸ್ ಊರ್ವಶಿ ಬ್ಯಾಂಚೋಟ್ ಖಳಿಸ್ಮನ ಗೋ ಸಿಲೆ ಹೋದಸ್ ಮತ್ತನ ಕೋನ ಕೋನ ತಲ ಜೋಳ ಕೋನ ಜಾರತ್ ಹಾತ್ ಕೋನ ಜಾರತ್ ಮನಿ ನೃತ್ಯಂ ಸಿಲೆ ಹೋದಸ್ಮನ తెల్లసిది ఇంద్రన్ కామిలేసిన ಓಹೋ ఊర్వశిలో ప్రేపర్యసొచ్చే తెచ్చి తెగో సార్య మిని తప్పుగా నర్తకెళ్ళి అన్న ಇಲ್ಲಿ ಚಿತ್ರಸೇನನ್ನು ಬೊಬಿ ಅರ್ಜುನನು ಊರ್ವಶಿವಲ ಪ್ರೇಪಡರಸಿ తెచ్చి ಊರ್ವಶಿ ಸಂಗಿ ಅರ್ಜುನನ್ ಸತ್ತ ಜಾಮನ್ ಸಂಗಿ ಮಿಂತಿ ಅಮ್ಮನ ಉಡನೆ ಚಿತ್ರಸೇನ ಇಸೋ ಸಂಗೀತಿ ಅಮ್ಮನ ಊರ್ವಶಿಗೆ ವ್ಯಾನ್ ಸಂತೋಷ ತನ್ನ ಮನರ್ಥ ಅರ್ಜುನನ್ ಸೇಬಲ್ರಿ మీ తెగో ప్రేపడర్ತೆ तुम्ही त्या ಜಾಮನ್ ತ್ಯಾಮ ಜಿಕ್ಕು ಸಂತೋಷ ಮಂತಿಗೆ ಚೊಕ್ಕಡ ಅಲಂಕಾರ ಕೆಲಿಡಿ ಕೆಲ್ಲಿ ರಾದಿ ತನ್ನ ಸದ ಅರ್ಜುನನ್ ಸತ್ತ ಜೀಸ್ಮನ ಜಿ ಇಬ್ಬರ ತೆಗ ಬೆದರಾರಿ ಮನ ಅರ್ಜುನನ್ ಕಾವುಚಿ ತುಮಿ ಎಡ ಊರಿಯ ಕರಿಸ್ತಾನ ಕಾಯೆಲ್ಲ ರಾದಿ ವೇಳು ಉಂಡ ಬೆಟ್ಕಿ ಔರಿಸಿ ಒಣದಾಗ ವೆಕ್ಕಿಲಿ ಔರಿಸಿ ಮನ ಕಾವುಚಿ ಮನಿ ಕುಸದಿ ಎಲ್ಲ ಕಳಾನಯ ಸಂತೋಷ ಕರತುಚಿ ಅವ್ರ ತೆಗರಿ ಮನಸ್ನ ಉಡನ ಜಿ ಕಾಣಿಸ ಶಿವ ಶಿವ ಕರಿಸ ಕಾಂಜಲಿ ಅನ್ನ तुम्ही सावತ್ತ ಕೆರಹನ మీ తుంగ అంబ మారి హవడిల్రియ ಅವರ ಅಂಬ ಕುಂದಿ ದೇವಿ ಮಾರಿ ಮಾತೃ ದೇವಿ ಮಾರಿ ಇಂದ್ರಾಣಿ ಮಾರಿ ತುಂಗ ಅಂಬ್ಳಿ ಉಂಡ ಅಂಬಗನ್ ಹವಡಿಲ್ರಿಯ ದೇವಗರಿ ಸಾವತಾನ್ ಕೆನ್ನ ಉಡನೆ ಊರ್ವಸಿ ಹಾಗೌಡಿಯವನ ಕ ಸಿಂಗಾರ ಸತ್ತ ರಿಷಿನ್ ಮಿಳಿ ಮೋಸಿಯ ಮೆಂಗರಾಸಿ ಸರಾತವಳು ತೂ ಅವಿನೋ ಎಲ ನನ್ನ ಓಸಮು ಎಲ ಯೌವನಮ್ಮು ಪರ್ವಮು ಸತ ಮೊಗಸಿಗೆನೋ ಸನಿ ಜಾಮೆನರಸಿ ಅಂತಿತ್ತುಕೊಂಡ ಬೆಡ್ಕ ಜಾತಿ ನಮ್ನಿ ಮಲವರಸ್ತ ಬೇಡಿ ಅವಂದ ಸಬಂ ದಿಡಿಮನ ಬೇಡಿಗನ್ ರಾಜ ಬೆಟ್ಕಿನ ಸಂಗ ಬೆತ್ಸತಡು ನೃತ್ಯ ಮಸಿ ಖಳ್ಳೆದ್ದಿದ್ ಗೌಲೇರ್ ಹವಾಯ್ ಮೆನಿ ಮೇಲೆ ಬಿಸ್ಸ ಜೇಡಿಮನ ಅರ್ಜುನನು ಕೊನ್ನಿ ವರ್ಪಡ ನಿಮನ ಕಾಯರಾಯ್ಸ ಸಬಂ ದಿಡಿಯನ ನನಿ ಮೆಂತಿ ಇಂದ್ರನ್ ಜೋಜಿ ಸನಿ ಚಲೆಯಪುರ ಸಂಘ ಸನಿ ಸಬಂ ದಿಡಿಯನ ಒಡನೆ ಊರ್ವಸಿಗ್ ಬಬಿ ಇಂದ್ರ ಅರ್ಜುನನು ಇಕ್ಕ ಚೋಟ್ ಕೊನ್ನಿದನ ಶ್ರೀ ಸಮಾರಿ ಒಂದ ಇಂದ್ರಿಯ ನಿಗ್ರಹ ತನ ರಹನನು ಎಗಜಿತ್ತು ಸಬಂ ದೆತೆಯ ಸಬಂ ಫಿರಿ ಖಳ್ಳೆ ಮನಸ್ಸನ ಊರ್ವಸಿಗೆ ಮನಸ್ಸನ ಸಬಂ ದೇಯ ದೇಯಸಿ ಭಜಮನದಿ ಕೊಬ್ಬ ಪ್ರೇಪಡಸಿ ಒಂಟ ಹೊಸುಪಾನ ತಲೆ ಮಾರಿ ಹಂದಗು ಮೆಂತಿ ಜೇಡಿದನ ಜಾ ಇಂದ್ರನ್ ಮನಸ್ಸನ ಅರ್ಜುನ ಉಂಡೆ ಇಲ್ಲ ಸ್ವರ್ಗ ಲೋಕ మనది భోగ లోకమను అస్కిదనే దినస్కన్ భోగం అనుభవించాను తూ అవిను తెల్ల అభిసారని ತುಗು ಅವಿನು ತೊರ ಕಡಮೈ ಕಾಯೋಮನತ್ತಷ್ಟು ಹೊಡಿಲೆ ಇಕ್ಕ ಮಾರಿ ಉಂಡ ಒಳುಕಂಗ ಸತ್ತ ಉಂಡ ನುರು ಹೊಡಿನೆಸ್ ಮನದಿ ಇತ್ರ ಅಂಬ ಇಕ್ಕ ಪುಣ್ಣು ಕೆರ್ರಾನ ಕೆರಿ ಮನಸ್ನ తెచ్చేసి వள்ளுவர் மிளி காய்மன்றிய மகன் தந்தை காட்டும் உதவி இவன் தந்தை என்னோற்றான் கொல்லனும் சொல். ಉಂಡ ಹುರು ಚೊಕ್ಕಟ್ಕನ್ ಹೊಳ್ಳಿ ಅಮನದಿ. ఇక గుండును అస్కి సీదిగిను అస్కిదను ಮೆನನ್ನ ಎಂಗ ಬೋ ಇಕ್ಕ ತಪಸ್ ಕೆರಸ್ಕಿ ಇಕ್ಕ ಪುಣ್ಣು ಕೆರಸ್ಕಿ ಸಮಾರಿയുള്ള ಚೊಕ್ಕಡ್ ನೂರು ಅಬ್ಬತ್ತಗೊಂದು ಬಾಪ್ಕಾಯ್ ಅಂಬಕಾಯ್ ತಲ ಮಾರಿ ಪುಂಡು ಕೆರನ ಮೆನಿ ಏನು ಮೆನತ್ತ ಮಾರಿ ಏನೋ ಇಂದ್ರನ್ ಮನಸ್ಸನ ಚಿಕ್ಕು ಚೊಕ್ಕಡ್ ಹೊಡಿರಾಸಿ ಬಿಮುಸಿ ஒழுக்கம் உயர்வு தரும் நிறைய. இதுல ಶೀಲ ಮೆನತ ಭಜೆ ವಿದ್ಯಾಶೀಲೇನ ಶೋಭತೆ நிறைய. உடனே ಚಿಕ್ಕು ಚೋದಿರಸ್ ನಮ್ಮಳಿ ஒழுக்கம் நிமிடத்தன ಚೋದಿ ಪ್ರಜನಮಿ ಕೇ ಶಾಸ್ತ್ರ ಸಿಕ್ಕಂಬಳಿ ಪ್ರಜನಮಿ தொழில்தல ஒழுக்கம் சேம ಚಿಕ್ಕು ಸಂತೋಷ ವರಸಿ ತು ಅವಿನ ಕವಲ ಪಣ್ಣಗ ಸನಿ ಸಭ ಮೌಢ್ಯಮೀನ ತುಮಿ ಅವಿನ ಅಜ್ಞಾತ ವಾಸ ಮಂಡ ಉಸುರು ಹನ ಮೆಂಟ್ರಿಯ ತೆವಳ್ ತಗೋ ಎಲ್ಲ ಉಪಯೋಗ ಹೊಯ್ಯಿ ತೆವಳ್ ತು ಅವಿನ ಪೇಡಿಗನ್ ಹವಾಯಿ ತೆವಳ್ ತೊ ಕಳ್ಳತ ಮುಸನ తెచ్చి సాబంలి చొక్కడు అనుగుల్ పొడై మిని ಮೆಲ್ಲೆ ಮಿನಿ ಮೆಂತ್ಯಾಮನ ಅವರು ಬದಿ ಎಡ್ರ ಸ್ವಚ್ಛಾದ ಬಿಗನು ದಡ್ಡವಸ್ ಮನಸ್ನ ಅವರ ದಾದಾನ್ ಪೂರ ಕವಲ ಪಡರಾನು ಅಂಗನ್ ಮಿಗ ಅವರನ್ನ ಮೆಲ್ಲರ ಹಾನು ತವಳವಿನ ಲೋಮಸರ್ ಮೆಳತ ಋಷಿ ತೆಡ ವ್ಯಾಸಿ ತವಳ ಇಂದ್ರನ್ ಲೋಮಸರ್ ಋಷಿಜಳು ತುಮಿ ಭುಲೋಗ ಜವೋ ಎನ್ ಅಸ್ಕಿ ಪಾಂಡವನವಿನ್ನು ಕಾಮ್ಯಗ ವನಮುಸ ತೆಜ್ಜಿಗಿನ ಅರ್ಜುನನ್ ಸೌರ್ಯಂಗನ್ಸೆ ಪಾಸ್ವದ ಅಸ್ತ್ರ ಅಬ್ಬಿಡ್ರಿಯ ಅಂಗನ್ ದಿವ್ಯ ಅಸ್ತ್ರ ಪರ ಅಬ್ಬಿಡ್ರಿಯ ಅಸ್ತ್ರ ಪೈಚಿ ಪರ ಕೆಲೆದು ಎಟ್ ಸೇತೆ ಚುರು ಮಾವಯಿ ಎನ್ ಸಂಗೀದಿಗನು ತೆಡು ತೆಂಗ ಅವಿನು ಒಂಡ ರಕ್ಷಕ ಅನ್ಕೊಂತ ಮಿಧಿ ತೆಂಗ ಚೊಕಟ್ ಸೀಲ್ವೋ ಮೆನಿ ಸಂಗೀತ ಹಡ್ದಾಸ್ನ they ಮಧ್ಯಮು ವೇದ ವ್ಯಾಸರ್ ಮೂಲಮು ಕಳಗಿ ಪಾಸ್ವದಾಸ್ತ್ರಂ ಅಬ್ಬಿಡ್ರಿಯ ಹಳ್ಳಿಡಿಗಿನು ದೇವಲೋಕಮು ಅರ್ಜುನನ್ ತೇಡಸ್ಕಿ ಪೈಚಿ ಕೆರಸಿ ಮತ್ತೆ ಕಳಯ್ಯ ಅಯ್ಯಯ್ಯ ಕಳಳ್ಳಿಗಿನು ಸರಿ ಕೆದಿ ಹೊರಸ್ನ ಅಂಗುನ ಅವರನ್ನ ಮೆನಿ ಮೆಲಿ ಧಾರ್ಯ ತವಳು ಬೃಹತ್ರತನ್ ಮೆನಿ ಒಂಡ ಋಷಿ ಅವರ್ಯ ಅವಿ ಕುಬ್ಬಿಯಂ ವನವಾಸಂ ರಾತವಳು ಚಿಕ್ಕು ಋಷಿನ್ ಅವರ್ಯ ಕೂತಂಗ ನಾವು ನಮ್ಮಿ ಹೊಡಂತ ಹೊಲತಮತ್ತ ಅವ್ರ ಕಷ್ಟಮುಸಿ ಎವಳಿ ಮುಖ್ಯಮಯ ತಂಗ ಹೊಡಂತವನ್ನ ತನ್ನ ಅವತವಳು ತೆಂಗ ಜೋಳು ಯುಧಿಷ್ಠಿರ ಪಾಯಂಪಟ್ಟಿ ಕುಬ್ಬಿಯಂ ಕೋನವೇಕ ಮಧ್ಯಾತ್ಕನ್ ಪಾಯಂಪಡರಿ ಉಪಚಾರ ಕೆರರಿ ಕೆತ್ತೀನ್ ಮನರಿಯ ಮಿ ಅವಿನು ಮೋ ಕಳಯಿ ಇಲ್ಲ ಸೂದಾಟಂ ತವಿರ కొన్ని మీ అవిను అధర్మ what మీ కిర్రని ఇక్క కష్టము పడారస్న మొర బహినస్కి మొర హాతి కష్టం పడారాసి ద్రౌపది కష్టం పడారేసి ఇక్కుతగా మీ కారణం అయ్యో ఆవుచి సస్కి చలారియ నేను విచార కల్ మెనాసన తెవళ్ తన మెనాసన రిషి తూ తొర కష్టం ಮೆಲ್ಲರಿಯ ತೊರ ಸೊಮ್ಮರ್ ಕಷ್ಟం ಪಡತನ ಪುರಾಸನ ಕೋನು ಮಿಲಸ ನಳನ್ ಮೆನಿ ಒಂಡನ ಹೊತಸಿ ತన ಕಾಯ್ಕೆ ಇಷ್ಟಂ ಪಡೆಯುವ ಸಂಗುವಾಗ ಮೆನಾಸನ ಉಲನ నళన చరిత్రము సంజ్ఞాసన వన పర్వము జుగు చరిత్రము నవై ಎಂಗಸ್ಕಿ ತತ್ತವಾಳ್ ಋಷಿ ನವೀನು ತಂಗ ಆರ್ದಲ್ ಪಾಂಡವನ ಸಂಗತಗು ಜುಗುಯ ಸಂಗಿಲೇವಂತೆ ಮಾರಿ ಅತ ನಳ ಉಪಾಖ್ಯಾನಂ ಸಂಗರಿ ನಿಷಧ ರಾಜ್ಯಮು ವಿನು ವೀರಸನನ್ ಮೆನತ ರಜಾಗು ಒಂಡಬೇಡ ತೆಗ ನಾವು ನಳನ್ ತನ ಚೊಕ್ಕಟ್ ಹೊಡತವಳ್ರಿ ಚೊಕ್ಕಟ್ ಗುಣಸಾಲಿಗನ್ ಹೊಡರಸಿ ಹೊಡ ಹೊಡತವಳು ಚೊಕ್ಕಟ್ ವೀರಮ್ಮು ಪರಾಕ್ರಮ ಸಾಲಿಗನ್ ಸ ಅಸ್ಕಿ ಗುಂಡು ಚೊಕ್ಕಟ್ ಗುಂಡು ಸತೆ ಚೊಕ್ಕಟ್ ಸಿಂಗಾರ್ ಸತೆ ಅಸ್ಕಿ ಸತೆ తెలే మారి అవిను విదర్భ దేశము భీమన్ మనత రజాగు ಅಂಡ ಬೆಡಿ ನಾವು ದಮಯಂತಿ ಚೊಕ್ಕಟ್ ಅಳಗು ಪೆಟ್ಟಕಂಗನ್ ಸ ಸಿಂಗಾರ ಹಾಯಿ they ಮಾರಿ ಗುಂಡು ಸಿಂಗಾರ ಉಂಡರ್ ಹೇ ಪುನ್ನ ಗುಣ್ಣು ಚೊಕ್ಕಟ್ ಗುಂಡನಸ್ಕಿ ಭರಿಸತ ತೆಲೇ ತಮೇಮು ರಜಾ ಬಿಡಿನ ಇಳವರ್ಸಿನೆಯ ತೆಗ ಅವಿನೋ ವೀರ ಮಸ್ಕಿ ಸತೆ ಬುದ್ಧಿ ಕೂರ್ಮೈ ಶಾಸ್ತ್ರ ಚೌತಿರ್ತ ಅಸ್ಕಿ ಸತ ತೆನ ಅವಿನೋ ನಳನು ಕುಚ್ಚಿ ಅಗಿನಿ ಪೊಟ್ಟಿಗಿನು ತೆಗ ಪ್ರೇಪಡರ್ತ ತೇ ಮಾರಿ ನಳನ್ ದಮಯಂತಿ ಕುಚ್ಚಿ ಅಗಿನಿ ಪೊಟ್ಟಿ ಪ್ರೇಪಡರ್ಯ ಇದನ್ನು ಸೀಲ್ರಿಯ ನೀ ಕಾಣಾಮಲ್ ಮೆನ ಮಾರಿ ಕೋನಗ ಅವಿನು ರುಕ್ಮಿಣಿ ಕೃಷ್ಣ ಭಗವಾನ್ ಸೀರ್ತಾನಿ ಸಾನಾತಗುಸಿ ಶ್ರುತ್ವಾ ಗುಣಾನ್ ಕೆರಿ ಸಂಗೈ ಭುವನ ಸುಂದರ ಕೆರಿ ಲಿಖಿತ ಲೆಟರ್ ಲಿಕ್ಕೈತಲ್ಲ ಮಾರಿ ಅಗಿನಿ ಪೊಡಿ ಇಷ್ಟಗೂ ಹೊರಾಟ್ಕೆಲ್ಲ ಮನಿ ರುಕ್ಮಿಣಿ ಮೇಲಾರ್ತೆ ತಲೆ ಮಾರಿ ಸುಭದ್ರಾವಿನು ಅರ್ಜುನನಿಗೂ ಹೊರಾಟ್ಕೆಲ್ಲ ಮನ್ ಮೇಲಾರ್ತೆ ತೋಸಿ ಏಡ್ ಅವಿನು ದಮಯಂತಿ ಅವಿನು ನಳನ ಹೊರಾಟ್ಕೆಲ್ಲ ಮನಿ ಮೇಲಾರ್ತೆ ತೆಗ ಹೊಡ್ಲೇರ ಹಾರ್ತೆ ನಳನ್ ದಮಯಂತಿಗೂ ಹೊಡ್ಲೇರ ಹಾರಿ ಉಂಟು ನಳನ್ ನಿಸೋಸ್ ತೆಗ ಉದ್ಯಾನವನಮು ಎಂಗುಡ್ ತಂಗುಡ್ ಜಿಲೇರ್ ಹಾತವಳು ಜುಗ ಅನ್ನ ಪರವೆ ಎಂಗುಡ್ ತಂಗುಡ್ ಜಾರಸ್ ಉಡನ ಉಂಡ ಅನ್ನ ಪರವೆ ದೆತ್ಯ ನೆರಿಗೇನು ತೆವಡಿ ದ್ಯಾಸ್ ಬನತ್ತಲ್ಲ ಅನ್ನ ಪರವೆ ಮುಖನಿಗೆ ಎತ್ತನವನು ಉದವಿ ಕೆರಸ್ ಮೀ ಉಡನೆ ಅಸಲೇ ಅದು ಮೊಗತ್ತು ಉದವಿ ಕೆರತ. काय उदवी करें केरसना काय संगे काय केरुसमसना ಕೆರೆಗೆ ನಿಜಮ ನಿಶ್ಚಯಂಗನ್ ಕೆರಸು ಮೇ ಸಮನದಿ ವಿದರ್ಭ ದೇಶ ಮೊಜ್ಜಿ ದಮಯಂತಿಗು ತೂದು ಸಂಗುನ ಮರೊಕ ಚಿಪುರ ಸಂಗುನ ಕೂವೆ ಸಂಗೀತ ಮುಸೈಗೆ ಸಂಗು ಸುಮನ್ ದಡ್ಡರಿ తెలకలం అస్కి చుక్కు పరవైన కూడా తూతు దడ్డను కురాక్ దడ్డను కిళిక్ దడ్డను ಕುಯಿಲು ದಡ್ಡನು ಇಲ್ಲ మరి అన్నము ದಡ್ಡನು ಕಾಗ ಕಾಳಿದಾಸರವಿನ ಮೇಘ ಸಂದೇಶ ಕಾವ್ಯ ತಮಾಮು ಮೇಘ ಮುಗುಸ್ ತೂದು ದಡ್ಡನು ಅತ ಅನ್ನ ಪರವೈಗು ದಡ್ಡರಿಯ ತಲ ಅನ್ನ ಪರವೈ ಆಮೆ ಅಸ್ಕಿ ಕಾಯ ಅನ್ನ ಪರವೈ ವತ್ತೇರಿಗೆ ಆమె ಎಸ್ಕಿ ಕೇಳಿ ಸೋಹನ ತಲ ಅನ್ನ ಪರವೈ ಜೇಡಿಯ ದಮಯಂತಿ ಜೀಗಿನ ನಳನ್ನು ಕುಚಿ ಕೂಯ ವರ್ಣನಗೆರರಿಯ ಸಿಂಗಾರಸ್ಕಿ ವರ್ಣನಗೆರರಿಯ ಅತ್ತವನ ಕಾಯ್ಮನನು தேக்குமரம் உடலை தந்தது, சின்ன யானை நடையை தந்தது, பூக்களெல்லாம் சிரிப்பை தந்தது, பொன்னல்லவோ நிறத்தை தந்தது. ಮನೆ ಗವರಿಗೆ ತಲ ಮಾರಿ ತಲ ಕಳೆ ಕೊದ್ದಿ ಅಸ್ಕಿ ವರ್ಣನ ಕೆತ್ತಿ ಮನ ಅನ್ನ ಪರವೈ ವರ್ಣನಗೆರಿ ನಳನ ಉಚ್ಚಿ ಎರ್ಗ ಅಗಿನಿ ಪಟ್ಟಿರ್ತ ಅದು ಸಾನ ಸಾನ ಮೆನಿ ಮೆಲ್ಲರಿಯೋ ನಳನ ಮೆಳಿ ಸಂಗುದರಿಯ ಉಡನೆ ದಮಯಂತಿ ಹಾಯಿ ಮೊರಗುಚ್ಚಿತ್ತು ಸಂಗುನೋ ಮೆನಿ ಅನ್ನಂ ಜೋಳ್ತನ ದಡ್ಡುಡೆ ಮನ ಮೀ ಸಾನ ಮೆಲ್ಲರ್ತ ಮೆನಿ ಸಂಗಿ ಮನ ಇಸೋಸ್ ಅನ್ನ ಪರವೈ ಎಡ ಉಡರಿಯ ನಳಂಜೊಳಗಿನ ದಮಯಂತಿ ಸಂಗೆ ಪುರ ಸಂಗರಿ ದಮಯಂತಿ ಕೋನಸೆ மானல்லவோ கண்கள் தந்தது, மயிலல்லவோ சாயல் தந்தது, தேனல்லவோ இதழை தந்தது, சிலை அல்லவோ அழகை தந்தது. ಮೆನಿಗೇನು ಅತ್ತಗಾವೆ ಮಾರಿತವಳು ಅಸ್ಕಿ ವರ್ಣನೆ ಅಸ್ಕಿ ರೂಪ ಲಾವಣ್ಯಂ ಪೂರ ಸಂಗೀಂ ತಟ್ಟಿನ ಚುಕ್ಕು ಗುಣ್ಣಮ್ಮು ವ್ಯಾನ್ ಸಿರಪ್ಪುಗನ್ಸೆ ಬುದ್ಧಿ ಕೂರ್ಮೈಸೆ ಶಾಸ್ತ್ರ ಧೀರಂಸೆ ಕುಯಸೆ ಮೆಂತ ಮೆಂತ ನಳನಿಗೂ ಒಬ್ಬರಬಾ ದಮಯಂತಿ ಸವಾಯಿ ಲವರಿ ತನ ಇಸೋ ದಮಯಂತಿ ನಳನ ಕುಪ್ಪ ಸವಾಯಿ ಮಿನಿ ಹೌಡಿಲಿ ಹೌಡಿಲಿ ಏನು కొన్ని ಖಾನಾತರ್ ಹಿಡಿಮನ ಇಂಜುನಾತರ್ ಹಿಡಿಮನ ತೋಳಿ ನಸ್ಕಿ ಸಂಗರಾಸನ ಕೆ ದಿನಸ್ ದಿನಸ್ ಖಾತೆ ಅವರಾಸಿ ಖಾಮನಾಸನ ಮುಖ பாலிருக்கும் பழமிருக்கும் பசி இருக்காது, பஞ்சனையில் காற்று வரும் தூக்கம் வராது. மென மாதிரி ಅಸ್ಕಿ ಖಾತೆ ಆಮೇಲೆ ಆಮೇಲೆ ನೊಕ್ಕ ನೊಕ್ಕ ಮೆಣಸನ ರಾಧಿಪುರ ಹಿಂಜಾರಿ ಮನ ಚರ್ ಬಿರಗದ ಅಪ್ಪಚ್ಚಿ ಕೈಲೇ ಅವರಿಸ್ ಮನ ಉಡನೆ ಎಂಗಬ್ಬೋ ಅಂಬೋ ಈಗ ಹೊರಾಟ್ ಕೆತ್ತು ನಾಮೆಂತಿ ಸುಯಂವರಂ ಮಿನಿಮೆಂತಿ ಆಸನ తెల కలం అస్కి అవిను సుయంవరం చెల్త హొయ్ రజా బిడినపుర ಕಾಯ್ಗರನು ಅಸ್ಕಿ ರಜಾನು ಎಗೆ ಓಲೆ ದಡ್ಡನ್ ಮರ ಬೆಡಿ ಸುಯಂವರಂ ಕೆರರಿ ಅವೋ ಮನಿ తెల్లే ಮಾರಿ ಅಸ್ಕಿದನ ನಳನು ಒಂಟೇ ಸಂತೋಷ್ ಸರಿ మెంతి ಸಂತೋಷ್ಕ ನವರ್ಯ ವಿದರ್ಭ ಜಾತಂ ಜಿ ಅಂಗಂಜಿ ಚೆರ್ರಿಯನಿ ಜಿಲೇರ ಹತ್ತೋಳು ವಾಡము ಕಾಯ್ ಚೆಲ್ಲೇಸ್ ಮನದಿ ನಾರದ ಮಹರ್ಷಿ ಕಾಯ್ಗರ ರಾಸಿ ಇಂದ್ರಲೋಕಂ ಚಿರಾಸಿ ಇಂದ್ರಲೋಕಂ ಜಾನಕಂ ಕೊಬ್ಬಿಮು ತನುಪುಸನ್ భూలోకం కాయ విశేషు తెరుపుస కాయ విశేష విదర్భము దేశము పూదను జానస్కి జారాస్తాడు దమయంతి ಹೊರಾಡು ಕಾಂದಕ್ಕ ದಮಯಂತಿ ಕೈತಿಕ ಸಿಂಗಾರ ಹೇಗೆ ಉಡನೆತ್ತನ ವರ್ಣನ ದಮಯಂತಿ ಸೊನ್ ಸಿಂಗಾರು ಗುಣಶಾಲಿ ನೀರ್ ಹಾನಾನು ಮೆನಿ ಮೆಂತ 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 ಇಂದ್ರನಿಗೂ ಮೀ ಹೊರಾಡ್ಕೆಲ್ಲೆ ಕಾಯಿ ಮೇಲೆ ಅವಸನ ಯಮಧರ್ಮರಾಜ ಮೀ ಹೊರಾಡ್ಕೆಲ್ಲೆ ಕಾಯಿ ಮನಸ್ನ ಅಗ್ನಿ ಮೀ ಹೊರಾಡ್ಕೆಲ್ಲೆ ಕಾಯಿ ಮನಸ್ನ ವರುಣನ್ మీ ಹೊರಾಡ್ಕೆಲ್ಲೆ ಕಾಯಿ ಮನಸ್ನ ಚರುವುದಂಗ ಅವಿನು ಹೊರಾಡ್ಕೆಲ್ಲ ಮೇಲೆ ಐಡಿಯಮ್ನ ಸರಿ ಆమె ಚರುವುದನ್ನು ಜಿಯಂಗ ಮೆನೀನು ತನು ಚರುವುದನ್ನು ನಿಗ್ಲಿ ಅವಡಿ ಅಮ್ನ ನಿಗ್ಲಿ ಅವತೋಳ್ ಬಾಡಮು ಏಗ ನಳನು ದೆಕ್ಲಿಡಿ ಅಮ್ನ ದೆಕ್ಕತೋಳ್ ನಳನವಿನು రెత్తం ಬಿಸ್ಸ ಜಾರಸ್ನ ಆತವಳು ಇಕ್ಕ ಸಿಂಗಾರ್ ಸೇನ ಇಕ್ಕ ಚೋಟ್ ದೌಡರಸಿ ಈಗ ಸೀತಿಗಿನ ಎಗ ಸ್ವಜಾತನ ಮಾಲೆ ಕಲ್ತಿಗೆ ಅಂಗಪುರ ಅಂಗ ಫಿರಿಸಾನಾಯಿಗಾಗಿ ಮೆಂತಿ ಉಡನೆ ನಳನಗು ನಳನ ಹಿಬ್ರಾಮಂತಿ ಅಸನ ಈಗ ಆಶ್ಚರ್ಯ ಇಲ್ಲ ಅವಸನ ಕೋನ್ ಮೆನಿ ಗಳಾರಂಡಿ ಮಗ ಹಿಬ್ರಾಮನ ರಾಸನ ಎಂತೀನ ನಳನ ರೆತು ಇಬ್ರಾಟಿನ ಕೋನ್ ಮೆನಿ ಗಳಾರಂಡಿ ಮೊರ ನಾವು ಸಂಗಿ ಬೋರಾಸನ ಆಮೇಸ್ಕಿ ನಮ್ಮ ಇಂದ್ರನು ಎನ ಅಗ್ನಿ ಎನ ವರುಣನು ಎನ ಯಮನ ಮನಸ್ನ ಅಸ್ಕಿ ಪಾಯಿಂಬಟ್ಟಿ ಅಮ್ನ ಕೋಟ್ ಜಾರಿ ಸಸ್ನ ಸನ್ನಿ ದಮಯಂತಿ ಸ್ವಯಂವರಮು ಜಾರಿಯೋ ಅವಿ ನಳನ ಅವಿಮ್ಳಿ ತೆಡು ಜಾರಿಯೋ ತೋಡ ಉದವಿ ಅಂಗ ಕೆರಸ್ಕೆ ಸಸ್ನ ಉಡನೆ ನಮ್ಮ ಮನಸ್ಸನ ಉದವಿ ಕೆರತ್ತೆ ತಿಮ್ಮೆಸ್ಕಿ ದೇವತುಲ್ನು ನೀರ್ ಹತ್ತ ಮೆನಿಗು. मी काय तुका उदवी करता मुसरी मेरे मला सांग. नी उदवी तो करता मुसारी हाला आम्ही मुसारी సరే మేము మొరహాల్ ముసాద్ నీకు చేం కెరుసు అని మనసన. ತು ಕಾಯಿಗೆನ್ನ ಮನದಿ ಆಮಿ ಆಮಿನು ದಮಯಂತಿ ಹೊರಾಟ್ಕೆಲ್ಲ ಮೆಲ್ಲರಿ ದೊಚ್ಚಿತ್ತು ಆತ ಮುದುರೋ ಸ್ವಯಂವರ ಮಂಡಮ ಅವತಂ ದಡಿಸಿ ಇಂದಾಜಿ ತಡ್ಜಿನು ಆಮಿ ಸನಿ ಚಾರುದನ ಅವರಿಯ ಚಾರದಮ ಕೊಂಗ ಬಾನತೆ ಕೊಂಗ ಉಪಾರಸಿ ಮಾಲಕ ಹಲ್ಪಾಯ್ ಹೊರಾಟ್ಕೆಲ್ವ ಚಾರದಮ ಉಂಡತಗ ಹೊರಾಟ್ಕೆಲನೆ ತು सांगून ಅವರ सारगुमची सांगून म्हणा. ಈಗ ಕೋನ ಲವೈ ಏನೋ ಬರೀ ಹವಡಿಲೆ ಸತ ದಮಯಂತಿ ಹೊರಾಟ್ಕೆಲ್ಲ ಮನೆ ಹೊಡಲಾರಿಯ. फैद आता काय म्हणते उदवी करूच म्हणे ना बाक देट ಮೇನ ಮತ್ತ ತಪ್ಪ होणार काय करत आणि म्हणते सरी देव काय होडसी त्याला ना चाले म्हणते सरी मीची सांगूसो म्हणते यार कोण मजा ऐकूतन म सान्य म्हणत त्याला पुरा आम्ही केरवेस కొంగి దొళ దెక్కాన ನೇರ ದಮಯಂತಿ ఉండే దెక్కాత మరి ఆమె ಕೆರ್ವೇಸ್ ఈసోస్ ನನ್ನ ಜೇಡಿ ಅವನ ಕವಲ್ ಕೆರಿ ನಸ್ಕಿಸೆ కొంಗಿಗೂ ಸಾತ ಮುಸರೇಣಿ ನೇರ ತಲೆ ಮಾಯೆ ತನ್ನ ಕೆತ್ತಿರಿಯ ಮಾಯಂ ಕೆರಿ ನೇರ ದಮಯಂತಿ ಸತ ಜೇಡಿ ದಮಯಂತಿ ಸೀದೀನು ಬೆಟ್ಕೀಗ ಇಕ್ಕ ತಗ ಹೊರಾಡ್ಕೆಲ್ಲ ಮೆಲ್ಲಿಯಸಿ ಮುಗಾವಿನು ಅತ ಬೀದಿ ಸಾತಿ ಕೆತ್ತಿಯನ ನೀವು ಉದವಿಗರಸ್ ಬರಿ ಒಪ್ಪುಲ್ ವಯ್ಯೋ ಅತ ಮುಗಾವಿನು ಚೊಕ್ಕ ಒಂಡ ಪತ್ನಿಕನ ಅವನ ಸತ್ತಗ ಹೊರಾಡ್ಕೆಲ್ಲ ಮುಸರನ್ನ ಕೆರಿ ವಿಜಾಲ ಅವರೇ ಒಂಡ ಪಕಡು ಫಿರ್ ಕಾಯಿ ಇರ್ತ ಮೆಂತಿಗನು ಕೆರುಸ್ ಮನೆ ಕೆನ್ನ ಮೆಂತಿ ದಮಯಂತಿ ಜೋಳು ಕೋನು ಗೆರುಪು ಸರಿ మీ నళను మనగం తెగ ఉంటే సంతోష్ సొందావన్ మెల్లేసే ಹಿಂದ ಒಡ್ರಾತಿಚ್ಕು ಸಂತೋಷ ಧಾರಾ ಸಂತೋಷ ಪಣ್ಣಾಮನಿ ಚಾಲೆಯಪುರ ಸಂಗರ್ಯ ತಂಗಿಗನು మీ ಕಾಯ್ಗರು ಸನಿ ಉದವಿ ಕೆರುಸ್ ಬನಯ್ಯೋ ತಲೆ ಚಾರ್ ತಮಾಮ್ ఉండదంగా తు ಹೊರಾಟ್ಕೆಲ್ ನಮನಿ ತನ್ನ ಸಂಗಿ ಮನಾಸಿ నేను ಸಂಗಿ ಮನರೇ ತುಮ್ ಸಂಗರ್ಯ ಹೊರಾಟ್ಕೆಲ್ಲ ತಬರ ತೆನು ವರ್ಪುರ್ತಲ್ ಕೆರ್ತ ಮುಸನ ಎಲ್ಲ ಮರಪ್ರೆ ಸ್ವಯಂವರ ಮನ ನೀಗೋನು ಸ್ವಯಂ ವೃಣತೆ ನಾವು ಕೊಂಗ ಉಪಾಸಕ್ಕೆ మీ ತಗ ಹೊರಾಟ್ಕೆಲ್ಲು మీ ತಂಗಸ್ಗೆ ಹೊರಾಟ್ಕೆಲ್ಲ ತುಂಗ ಹೊರಾಟ್ಕೆಲ್ಲು तुम्ही आवना मनसा मी आव्यात सेक्क पडग्या मनसा तेलस्के कवला पडना त्याने मैं तुम्ही आवी सांगितली आता ಅವೇನು तुम्ही आवो మీ ಅವೇನು ತೆಂಗದುರಸ್ ತುಂಗ ಮಾಲ ಗಲ್ಲಿ ಹೊರಾಟ್ಕೆಲ್ಲು అని ಬಿಡ್ತೇನೆ ತೆಕ್ಕಸ್ ಮೆಂತಿಯನ ಅವಡಿಯನ್ನ ಅವಿದ್ಯಾವ ಅವಿನು काय केरास की सांगेस की नी म्हणास ಸಂಗೀದಿಯ ಜತನ ಮೊಗ ಹೊರಾಡ್ಕೆಲ್ಲು ಮೆನಸ್ಮನಿ ಕೂಯ ಸಂಗುತ್ತರಿ ಮೊನ್ನ ಕೊನ್ನಿ ಹೋಲರಿನಿ ಭಿತರ ಬಾಡಂತ ಮನಸ ತೆಗಂಧಿ ನೇರ್ನೆಗ್ ಅನ್ಸತ್ತನ ಸಮಾಜ ಸಂಗಾಟಿ ಸಮಿ ಚೆನ್ನ ಹೊರಿಯ ವದನು ಕೋನ ರಾನು ಮೊನ್ನ ಮೊಂಟ ಹುಡಲನ್ ಅತ್ತ ಕೆರತ ಕೆರತ ಹೊಂಡೆಗರನ್ ಮನಸ್ಸೇಕಂ ವಚಸ್ಸೇಕಂ ಕರ್ಮಣ್ಯೇಕಂ ಮಹಾತ್ಮನ ಒಕ್ಕಟನು ಮಹಾನ್ಗಳ ಪುರ ಕೋನರಾನು ಮೊನ್ನುಂ ಕಾಯ ಹೊಡಿಲಿ ಹಾಸ್ಕಿ ತಲೆ ವತ್ತಕರನ್ ತಲೆ ಚಲ್ತಗರನ್ ತೆಮಾರಿ ಏನಾವಿನು ನಳನವಿನು కొన్ని ಕೊಬ್ಬಡ್ ನೀ ತಗೋ काय दमयंती ಮೆಸ್ಕಿ ಕುಯ್ ಮಾವು ಮೆಂತಿರ್ತ ಓ ಹೊರಾಟ್ ಕೆಲಸ ಮಾಡ್ತಾ ಹೊಯ್ मी तुम्ही सांगितलं तर चार तमा म्हणलं ಹೊರಾಟ್ केले म्हणे सांगितले म्हणे ಕೂಯೆ ಸಂಗುದಾರ್ಯ ಸರಿ ಮೈ ಸೊಂದ ದೆಕೆಂಗ ಮೆಂತಿ ಅನ್ನ ಚಾಯನು ಯೋಸನೆ ಕೆಲಸ ಕಾಯ್ ಕೆರುವಾಯ ಹೋಗಿ ಕಡೇಸಿ ಕಾಯ್ ಕೆರೆ ಆತನು ಸಂಧಿ ಸ್ವಯಂವರ ಮಂಡಪ ಅವತೋಳು तुम्ही ಕೂದಲು ನಳನ್ ಮಾರಿ ಅವಡಿ ಅಮ್ಮ ತಲೆ ದೊಳಾದ ಕಾರ್ಯ ದಮಯಂತಿ ಗೊಂಡ ಸನಿ ನಳನ್ ಒಂದ ಕಾರ್ಯ ಶ್ರದ್ಧಾನ ಜಾಸ್ತಿ ಅವಿ ಬಿಸಿರಾಸ್ನ ತೋಳಿನ ವರ್ಷ ಸಂಗಿಲೇಸಮನ ಜಾನ ಅವರಿಸ್ಮನ ಅವಿ ಸೇದಿ ನಳನ ಹೊರ ಸಂತೋಷ ನಾಸೆ ಪಾಂಚ ನಳನ್ ಬಿಸಿರಾಸ್ಮನ ಗೌಡನ ಕಳಯ್ಯವನ ಸರಿ ದೇವತುಲ್ನು ಹೊರಾಟ್ಕೆಲ್ಲ ಮನೆಯ ಮಾಮ್ ಚಾರ್ತನು ಕೋನ್ ಮೆನೆ ಕೋನ ಕಳಾತ ಅಷ್ಟನ ಒಂಟೇ ಮಾರಿ ಸರ್ కొన్ని ವ್ಯತ್ಯಾಸ ಕಾನಿ ಕೋನ ಕಳ್ಳಳತ್ತೆ ಅಳಾರನ್ನ ಆತ ಕಾಯಿಗರತ್ತೆ ಕಾಯಿಗರತ್ತೆ ಮನಿ ಯೋಸನೆ ಕರಸ್ಮನ ಜಾದು ಸರಿ ದೇವ ಸ್ಮಗ ವಾಡ್ಡೆ ಕಣ್ಣ ಕಿರಿಮಂತಿ ದೇವ್ ಜೋಳ್ ಪಾಯ್ ಪಡ್ಲಸ್ಮನ நீ இறங்காய் எனில் புகழேது ಅಂಬ ನೀ ಇರಂಗ ಏನಿಲ್ ಪುಗಲೇದು ಗರಿ ಮಹಾಲಕ್ಷ್ಮಿಗೂ ಪಾಯ್ ಪಡಸ್ಮನ ತೂಸ್ ಮಗಾವಿನ what ಸಂಗರಿ ఎవళ్ మహాలక్ష్మి సంగతున్న దేవతల మనది ಪಾಯ್ ಭೈಲೈನ పంಚಾದ ದೊಳ ಮಿಸ್ಕೊನಾತದಂತಹ ತಿಲಾಡಿ ತೊಳಿತು ಕಳಳ್ಳೆ ಸಂತೋಷಕని సో సాస్మన ಸೇದಿ తార్థంగా పాయమైన కల్ల భైల్ నగరని ఉంటే ఉండదగ నళన్ పాయ్ కల్ల భైల్ ఐరస్ ನಸ್ಕಿ ದೊಳ ಮಿಸ್ಕೊನಾತ ಸೇವನ ಚರುತನ್ನು ನಳನುಂಡೆ ಓ ಮದಿ ಮದಿ ದೊಳ ಮಿಸ್ಕರಸ್ಮನ ಸರಿ ನಳನ್ ಕೋನ್ ಮೆನಿ ಕಳಯ್ಯ ಉಡನೆ ಸಂತೋಷನು ನಳನ ಮಾಲೆ ಘಲ್ತಿವನ ದೇವತುలను ಕೂಡ ఉంటే అతిశయం పడుతున్నా. कोण करेक्ट గా దిగి తెత్తిరిసిన बुद्धि चातुर्य में कसे మెంతి సంతోష్ కను ఆశీర్వాద్ కెత్తి జాదు ತಗ బొంబాస్కి తను చేరి ಹೊರಾಟ್ ಕೆತ್ತಿ ಅವನ ಸಂತೋಷ್ ಕಲ್ಸನ್ನ ಎಲ್ಲೆ సందర్భము ಕಲಿ ಪುರುಷನ್ ಬಿಸ್ಸ ಅವರಿಯ ದೇವತುಲ್ನಸ್ಗೆ ಹೊರಾಡ್ ಸಳ್ಳಿ ಜಾತವಳು ಬಹಳ ಸಾರಿಯ ಏ ಕಲಿ ಕೋಟ್ ಜಾರಿ ಐಕ ಬಿಸ್ಸ ಕರಿ ಇಂದ್ರನ್ ಬಿಸ್ಸನ ಗಮೇಂತಿ ಸ್ವಯಂಮನ್ಯತೆ ಜಾರಿಯ ಮನಸ್ಸು ಸ್ವಯಂವರ ಮುಜ್ಜಿರಿಯ ನಳನು ಹೊರಾಟ್ಕಿಲಿರುತ್ತೆ ಸಂತೋಷ ಅಸ್ಕಿ ಮುಸಿ ಆಮೆ ತಿರಿ ಜೇಡರಿಯ ಮನಸ್ಸು ಚೂರು ಮುಜ್ಜೆಯ ಸೇಮ್ ಮುಜ್ಜೆಯ ಹೊರಾಡು ಮುಜ್ಜೆಯ ಅಜ್ಜಯ್ಯ ಆತನಿ ಕಾಯ್ಗಿರ್ತ ಮೋಗಲ್ಲಿ ಇಲ್ಲ ಒಪ್ಪಾರನಿ ಕಾಯ್ದೊಂಡಕ್ಕೆ ಎನ್ನಾನ ನಿಮ್ಮಲ್ಲಿ ತನ್ನ ಯೋಸನೆ ಕೆರಸ್ವನ ಕಲಿ ನಳನುಗ್ಜಿ అని ಕಾಯ್ದೊಂಡಕ್ಕೆ ಎತ್ತುನ ಸಂತೋಷ ಹಾತ ಸೊಡ ಹನ ಕೆರಿ ಮೆಲ್ಲಿಯಸ್ವನ ಕೋನ ಗೊತ್ತಾಗ ಅವಿನು ಸೆನವನ ಚಟ್ಟಗರಿ ಜಾತ ಮುಸ್ನ ಕೋನ ಜವಾಯಿ ಹುಬಿಮು ಉಂಡ ಆಚಾರಂ ಸೆಕ್ಕ ನೀ ಮನೆ ಮೆನ ತವಳ್ ಜವಾಯಿ ಕಲಿಜಿ ಧರ್ವಾಯಿ ಬಡಿ ಅವಿನು ಅಸ್ಕೆ ಆಚಾರ ಶಂಬ್ರ ಕರೆಕ್ಟ್ గా ಹಾರಿಯ ಯೋಚಿ ಕೊನ್ನಿಗರ್ತ ಮುಸರಿ ನೂನ ಉಜ್ರಿಡಿಯ ಉಂಡ ಉಂಡ ಬಾಬು ಉಂಡ ಮಾಯ ಉಜ್ರಿಡಿಯ ದಿನ ಜಿಲೇಸೆ ಬಾರುಸು ಅಯ್ಯ ಸಂತೋಷ ಕನ್ಸೆ ನಳನ ದಮಯಂತಿ ಯಾವ ಉಂಟದಿ काय व्हायचे सक्का हात पाय मुद्दम केलना धुलना तकू संध्या వందనం అవసర ಕೈ ಕೆರ ನಿಗ್ಲಿ ಕಲಿಗ ಸೀತಿಯ ಆಹಾ ಎಲ್ಲ ಆಚಾರ ಅನುಷ್ಠಾನ ಮುನ್ನ ಪಡ್ಡಿಯ ನೆಂತಿ ಕಲಿಯವಿ ದತ್ತಿ ಅದಗ ನಿನ್ನ ಅದಿಗ ಮೇಗ ಬೋಲಿ ಮಸ್ಕಿ ಉನ್ನ ಪಡ್ಡಿಯ ಉನ್ನ ಪಟ್ಟೆಯ ಕಲಿ ಅಂಗುನ್ ಸೊಡರಿ ಅಂಗುನ್ ಕೆಷ್ಟಂ ಗೆನ್ನ ಮೆಂತಿ ನೇರ ಅವಿನು ಉಂಡ ರಜ ಉತ್ಕರನ್ ಅಂತ ರಜ ರಜಾಲ್ಜಿಯಸ್ ರಜಾಲ್ಜಿಗಿನು ಆತ ನಳನು ಗವಿನು ಬೋಲ ಮಸ್ಕಿ ಕೊನ್ನ ಉನ್ನ ಪಡ್ಡಿಯ ಸೆಂಗಾಡಿ ತೆಸಂಗಾಡಿ ಅವಿನು ಎಡಮಲ್ಲಿತಿ ನೀ ಕಾಯ್ದಿ ಕೆರಿಗಿನು ರಾಜ್ಯಂಪ್ರ ಖಲ್ಡ್ವಾಯಿ ಮನಸ್ಸ ಎನ ಮನಸ್ಸನ ಎಡಮಲ್ಲತ ನೊಕ್ಕ ಮೊಗ ಸೂದಾಟ ಮನ ಒಪ್ಪಾಯಿ ಸೂದ್ ಖಳಿಗಿನು ತೆಗ ಓಡಾಡ್ತ ಮನಸ್ಸು ಉಡನ ಕಲಿ ದೇಹಾಲ್ ಕವಲೆ ಪಣ್ಣಗ ಸೂದಾಟಂ ಖಾಳ್ ಮೀ ರಗುತ್ತಾರ ಹೀಗಿನು ತೆಲ ಕೈಲ ಪೂರ ತಗೋ ಗೆಲ್ಚಾತ ಮಾರಿ ಕೊಡರಿ ಮಾರಿ ಕೆರುಸ್ ತೆ ರಾಜ್ಯಂತು ಖಲ್ಡ್ವಾಯಿ ಇಂತಿ ಉಡನ ಇಸೋಸ್ ತನ ನಳನುಗು ಸೂದಾಟ ಖಳತಮನಿ ಬೌದ್ಧಸ್ಮನ ಭೀಮ ಕ್ಷತ್ರಿಯನ್ನು ಜಡ ಭವತಿ ಜನ ಖಳತ दुसरं काय सुधारणा खळत म्हणजे ಜನ ಮನಿಸತ್ತ ಅವನ ಮನೋಹನ ತೆಲ ಹಲನ ಯುಧಿಷ್ಠರ್ ಮಿಳಿ ದುರ್ಯೋಧನ ಮನದ್ಗಂ ಜೇಯ ಏನ ಅವನ ಸುಧಾಟಂ ಖಳತವಳು ತೆಲ ಕಲಿ ಅಸ್ಕಿದಾಗ ಗೆಲ್ಚಾತ ಮಾರಿ ಪುಷ್ಕರನು ಪುಷ್ಕರನಿಗೂ ಗೆಲ್ಚಾತ ಮಾರಿ ಕೆರರಿಯ ತನ ಅಸ್ಕಿ ಗೆಲ್ಚಿಲೆ ಅವರಿಯ ಇಕೂವೇ ಎಳಂದಿಲೆ ಅವತ್ತವಳು ದಮಯಂತಿ ಅತ ಪುಟ್ಟ ಇಬ್ಬರ ಹೊಟ್ಟೆಂಗ ಮೆನರಿಯ ಮಂತ್ರಿನ್ ಪೂರ ಮೆನರಿಯ ತೇಟ್ಕೋನ ಚಾಲೆಸ್ಕಿ ಪೂರ ಎನಪುಸ ಮೆನರಿ ಮುನಿವರ್ ಮೆನರಿಯ ತೂ ಸುದಾಟಂ ಖಳತವಳು ಅಸ್ಕಿದ ನೊಕ್ಕವೆ ನಮ್ಳೆ ಐಗುನಾತ ಖಳೆಯನಿಯ ಪುಜ ಹಿಬ್ರವಾಡ್ ಮೆನಮ್ಳೆ ಹಿಬ್ರವಾಡ ಲೇ ಮಾರಿ ಏಡವಿನ ಹಿಬ್ರವಾಡರಿಯನಿ తెచ్చి దమయంతి కాయగరిసి తేర్పాగను బొబిగిను నుహునపుర విదర్భ దేశము బొజ్జి భద్రంగను బొజ్జి సెచ్చుతూ అవని దడిడి ಇದೇನ ಒಂಡೊಂಡೇ ಒಳ್ಳೆ ಕಡೆಸಿ ರಾಜ್ಯ ಒಡ್ಜ ಹೊಳ್ ನಳನುಗ ಅಯ್ಯಯ್ಯೋ ಅಸ್ಕಿ ಒಡಗೇನ ಆತ ಕಾಯ್ಗೆರ್ತವಿನಿ ಕುಡಿಲಿಡಿ ಅವನ ಇಕೆ ಮೋಕೊನಿ ಖಳಾನವನಿ ತೆವಳ್ತನ ಮನಸ್ಸನ ಕಾವುಚಿ ದಮಯಂತಿ ಸತಕ ಐತೆ ಹೋಯ್ ಖಾಳಿ ಮನಿ ಉಳೆ ರಾಕ್ಕನ ಅವಡಿಯಮ್ನ ನಾಳೆ ಕೋಟಿ ಭಾರಿ ಆತವಿ ಖಳನ್ಕೆ काय मेलरिय मेले तर राकन ಹೊಡಿಯದೆ ಇಲ್ಲ ಕಾಮ್ ತು ಕೆರಸ್ಕೆ ಮುನಿವರ್ ಪುಸರಿಯ ಯುಧಿಷ್ಠರ ದ್ರೌಪದಿ ಸಗುನಿ ಥೋ ಮೆನ್ನದ್ಗಂ ತು ಥೋದಿಯನ್ನ ನ್ಯಾವ್ ಕೇತರ ಭೈನಸ್ಕಿ ಥವಿ ಖಳೆಸ್ನ ತು ತೆಲೆ ಕೆರೆಯ ತಪ್ಪು ಏನಂದ ನಳ ನವಿನು ನೀ ಥೋನ ದಮಯಂತಿಗ್ ಮೆಂತಿ ಹುಡಿಯ ಹುಡಿಯ ನಳನ್ಗಿನ್ ದಮಯಂತಿ ಭರಾಡ ಹುಡಿಯ ಅರಣ್ಯ ಮೆಣಸ್ಬಡಿ ಭರಾಡ ಹುಡಿಯ ಕೋಟ್ ಜಾತ ಮೇಲೆ ತೋಳು ಮೆನ್ಕ್ಯಾನ್ ಅಸ್ಕಿ ಹೆಂಗ ಗುಚ್ಚಿ ಕಳಾಯಿ ಅಸ್ಕಿದಂಗ ಅವ ಅವರ ಗೊಮ್ಮ ಅವ್ವ ಅಮಿತುಂಗ ಕಾಯ್ಗನಿ ಸಂರಕ್ಷಣೆ ಕೆರೆಸಿನಿ ಓಕ್ ಓಕ್ ಬೋಸನ್ನ ಇಲ್ಲ ಐಗಿನಿ ಪಟ್ಟಿ ಉಡನೆ ರಜೆ ಉಂಡೆ ದಂಡೋರ ತಾಡಸುನ ಕೋನ ಇನ್ನು ನಳ ದಮಯಂತಿಗೆ ಸಂರಕ್ಷಣೆ ಕರ ಸುಕ್ಕಿತ್ತಂಗ ದಂಡನ ದೆವ್ವು ಮನಸ್ನ ತೋಳ್ ನಳ ದಮಯಂತಿ ಅವರ ಹಾಲ್ತಿ ತುಂಬ ದಂಡನ ಬತ್ತನೊಕ್ಕೋ ಆಮೆ ಕೋಟಿ ಜಿ ಜೂರಿಯ ಸಲ ಗಾಮರ ಹವೆನೆ ಕೆರಿ ಭರಾಡಿ ಅಡಿ ಅವನ ಭರಾಡಿಸೋ ಜಾತವಳು ಕೊನ್ನಿ ಕೊನ್ನಿ ಖಾತ ಪೆತ್ತ ಅಬ್ಬರ ನಿಮ್ನ ನಿಸ್ತ ಪಾನಿ ಪೀದಿ ದಿನ ಜವಳ ರಾಸನ ಕಾಯಿರ್ತನ್ನಿಗಳನ್ನೇ ತೆವಳ್ దమయంతి మనస ఆమె కావుచి కష్టపడ్డాం విదర్భ దేశం జేడంగ కేగన్ బో ಅವಿನು ಚಲೆಯಪುರ ಸಂಗೇದ್ಯಾಂಗ ಆದರ ಕೆರನು ನಿನ್ನ ಮನಸ್ಸನ ಎವಳು ಎನ್ನ ಮನಸ್ಸನ ಈ ಸನಿ ಕೂಯೆ ಎಳಂದಿಲಿ ಮಿ ಜಾತ ಅವಮಾನಗಳ ಲವರ್ಸಿ. जानमना तू मोटम जा नी एडर हाउस चौड़ तुंग सोडी राहते काय सुगम सते सुगम की तुक्की तुरा संगाड़ी में राहवो ತಮ್ಮೆಲ್ಲಗ that ಬಾಂಬ ಸತೆ ನೂನ ವೇರ ದಡ್ಡಿಡದ ಮನರ್ತೆ ದಡ್ಡಿ ಸುಗಂಗನ್ ರವಾಯಿ ಮನಸ ತುಂಗ ಸೊಡ್ಡಿ ಹಾರಿಯ ಸುಗಂ ಕೆ ಮನಿ ಪುಸಸನ ಇಲ್ಲೇ ಮಾರಿ ರಾಮಾಯಣము సీత పుసర్త రామర్జుడు ಒಬ್ಬ ನದಿ ರಾಮರವಿನು 14 ವರ್ಷ ಪ್ರಾಣ ಜನ ಮನ್ನಕ್ಕಂ ಸೀತಾಜೋಳು ಜೀಲಿ ಹೌಸು ಲೆಟರ್ ಹಾ ಕುದಂಗ ಸೀಲೆ ಮನಾರೆ ಎನ ಕಾಯ್ ಮನಾರ್ತೆ ತುಂಗ ಸೊಡ್ಡಿ ಮಿಕೋನರ್ how ತ್ರಸರಾಡಿ ಅವು ಮಿನಿ ಸೀತಾ ಮನಾರ್ತೆ ನೀನಿ ರಾಣ ವನವಾಸ ಮನತ ಚುಕು ಕಷ್ಟಂ ಹಯ್ಯ ತೆಡು ಗುಂಡಾಂ ಚಲ್ನ ಹೊಯ್ ಖಡಾನ್ ರಾಯ್ ಅಲ್ಜಾದು ಮಿರ್ಗಮ್ ನಸ್ಕೆ ಅವನು ಕೂಯ ಸಿಲ್ನ ಕೋಟ್ ನಿಂಜುನ ಪಡಗಿ ಅಲ್ಲ ಆಶ್ರಮ ಹಣ ಪಡಗಿ त्याला पुरा तो चौकट पडना तो अरण्यमू जीवतना हटतना तुम्ही हय काय म्हणत आम्ही आयान कोनपाने सांभाळछे तू ಅವಿನ ಚಿಕ್ಕು ಬೆನ್ನೆಗೆ ಅನ್ಸತ್ತನ ತರ ಹಾಲ್ ಮುಸುನ నేను ಎಸ್ಕಿ ಸಂಗಾರಿಯ ರಾಮರ್ ಸೀತಾ ಒಪ್ಪರ್ತ ನಿಮ್ ಅಭಿಸ್ತುರು ನಿಮ್ಮತ್ತ ರಾಮರ್ ತೋ ನೊಕ್ಕೋ ನೊಕ್ಕೋ ಬನಾರೆ ಕಡೇಸಿ ಕಾಯಮ್ನರ್ತ ಸೀತಾ సరే तुम्ही అవిను మేము కేಳಿ పుస్తక ಸಕ್ಕ ಬದಲು ಸಂಗೀತ ಅನ್ನದಿ మీ విను ಹೀಡೋ ಅನ್ನತ್ತೆ ಕಾಯಿ ಕೇಳಿ ಸರ್ ಸ್ವರ್ಗ ಮೆನಕಾಯೋ ನರಕ ಮೆನಕಾಯೋ ಮನಿಪ್ಸ ಉಡನೆ ಮನವಿ ಕಾಯ್ ಕೇಳ್ವಿ ಎಲ್ಲ ಕೊನ್ಪಾನ ಸಂಗನ ಸ್ವರ್ಗ ಮೆನಕಾಯ ಪುಣ್ಯರದಿ ಸ್ವರ್ಗ ಲೋಕಮ ಜಾರಿಯ ತೆಡ್ಯ ಸಂತೋಷನ್ ರವಾಯಿ ತೆಡು ಭೂಗ್ ಸೋಗು ನೀ ದೌರಪ್ಪನ್ ಪಡತಕಾಂ ನೀ ವ್ಯಾಧಿ ನೀ ಕೊನ್ನಿ ನೀ ಸಾ ಭೋಗಂಗನು ಸಂತೋಷನ್ ರವಾಯಿ ತಲೆ ಸ್ವರ್ಗಮು ನರಗಮನ ಪಾಪ್ ಕೆರೆ ನರಗಮ ಜಾರಿಯ ಇಗೂ దండనైతే ఇష్టం పడారియ ಆಗ ಸಂತೋಷ ಅಂದ್ರೆ ಸ್ವರ್ಗಂ పులర్ ಏನ ತುಮಿ ಸೀತಾಪತ ಹಾಯಿ ತುರ ಸಂಗಾಡಿ ಹೇದಿ ಮಗ ಸಂತೋಷ್ ತುಂಗ ಸೊಡ್ಡಿ ರಿಯತ್ಕ ಮೊತ್ತಲೆ ನರಕಂ ತುರ ಸಂಗಾಡಿ ಸ್ವರ್ಗಂ ಮಿನಿ ಮನಸ್ಸನ ರಾಮರು ಬದಲ್ ಕರ್ತಗ ಮುಸರಣಿ ಸರಿ ಆಮಿನಿ ಬಂಜಾರಿ ಬೆಲ್ಲ ಮಾರಿ ಆತ ಎಡ್ಲಾಮೆ ನಳಂಜಣ್ಣ ತುರ ಸಂಗಾಡಿ ರಿಯದಿ ಸುಗಂಕಿ ದುಃಖಗಿ ತುರ ಸಂಗಾಡಿ ಹಾತೆ ಮ ಸಂತೋಷ್ మీ సొడ్డిగిన తుంగ సొడ్డిగిన విదర్భ దేశమ జానామి ಸರಿ ಮೇ ಹೆಂಗ ಅವಂತಿಗಿನ ಸೊ ಚಲಿ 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 ಜಾಸನ್ ಮನ ರಾದಿ ఉంటది ఉండ మండపము ఇంజిర హరియ ఏగ ఫోంగ్ అవరి నళన జామనది జారిని విదర్భ దేశము మొరహాల్తే ఎక్క కష్టం పడినయ్య నొక్క కష్టం పడాడా హన సంగునాಥ మే సొడ్డి జేణ తెవళ్ వాడిని మని అన జేడయి నేను ಮೆಲ್ಲಿಗಿನ ಜಾತವಳು ತೇ ಮಧ್ಯಮ ಕಾಯ್ ಹೊಯ್ರಿ ಉಂಡವಾಳು ಎನಿಸೋ ಜಾತವಳು ಪರವೆ ಎನ್ರು ಹಾರಿಯ ಸರಿ ಎಲ್ಲ ಪರವೆ ಧರಿ ವಿಕೆ ಅಂಬ್ಳಿ ಕಾಸಬ್ಬಯ್ಯ ನಾವೆನಿ ಮೆಲ್ಲಿಗಿನ ತೆಗ ವಸ್ತರ ಹಿಡಿ ತಲ ಪರವೆ ಹೊಲ ತವರಿಯ ಐನ ಅದಕ್ಕೆ ಪರವೆನು ತಲ ವಸ್ತರ ಸಂಗಾಡಿ ಹುಡಿಜೇಳಾರಿ ಅಯ್ಯೋ ವಸ್ತರ ಮೇಳಿ ನಿಂತ ಕೋನರ್ ಹಾತ ಮೆಂತವಳು ದಮಯಂತಿ ಸೌಲ ಹದ್ದೆ ಫಡಿ ತೆಲ ತೈಲ್ ಹಾರಿ आता ಅವಿನೋ ಇಸಮ್ನಿ ವಸ್ತರ ಮೇಳಿ ನಿಂತಗು ಸ ಹಾತ थामनी खाता खनीनी ಇಸ ಕಷ್ಟ ಬಡ ಹೊನ ದಮಯಂತಿ ಮೆನಿ ಮೆಲ್ಲಿ ರಾದಿ ಚೊಕ್ಕಟ್ಟೆಗ ಹೋಂಗವ್ರದ ಸೊಡ್ಡಿ ಜೇಡಿಯ ಸೊಡ್ಡಿ ಅವಿನು ಸೋಸ್ ಕಡೇಸಿ ಒಳ್ಳೆ ತಡ್ ಜಾತವಳು ಒಳ್ಳೆ ತಡ್ ದಿಢೀರ್ ಕೆರೆಯಲ್ಲಿ ರಾಣ ಮಸಿ ಹುಳ ಲಗೈ ಸೊ ಹುಳ ಲಗೈ ಒಳ್ಳೆ ಸಾಬ್ ತಟ್ಸೆ ಅದಿನ್ ಎಲ್ಲ ಸಾಬ್ ಅವಿನು ಒತ್ತಗೆರ ರಸ್ ನಳನ ಮೊಗ ಕಬಾಡ್ ಕಬಾಡ್ ಮೊತ್ತುಕಿ ಕಬಾಡಿ ಮನಸ್ನ ಸರಿ ಕಾಯಿಗೆರೆಂಗ ಈಗ ಜೀವ ಕಾರುಣ್ಯಂ ಜುಕು ಸತ ಉಡನ ತಲೆ ಸಾಬ್ ಸತ್ಕಿ ತೆವಳ್ ಮನಸ್ಸುನ ತಲೆ ಸಾಬ್ ಮರ್ ನಾವು ಕಾರ್ ಕೊಡನು ಮುಗ ಉಂಡ ಸಬಂ ಹಾಲು ಮುಗ ಅವಿನ ಸಲನಂ ನಿತ್ತ ಮಾರಿ ಸನಿ ಹುಯ್ಯೆಯ ಅಥವಾ ಅವಿನ ತೆವಳ್ ಮನೆಯ ನಳನವಿ ತೊತ್ತುಕಿ ಕಬಡಯಿ ತೆವಳ್ ತಗೋ ಅಸ್ಕಿ ಅವಡಯಿ ನಿಮೇಂದ್ರಿಯ ತವಿನ ಖಲ ಸೊಡ್ಡು ನಗೋ ಒಂಟ ಒಂಟ ಸ್ಟೆಪ್ ಚಲಿಜ ಒಣ್ಣು ಏಕ రెండు ಮೂಣಗಿರಿ ಮುಜ್ಲೆ ಆವಿ ಕಡೆಸಿ ಪತ್ತಾದ ಸ್ಟೆಪ್ ದಶ ಮೆನಿ ಮೆಂತಿ ಖಲ ಸೊಡಿ ಮನಸ್ಸು ಏನ ಈ ಸೋಕೆ ರಸ್ಮನ ದಶ ಮೆನಿ ಮೆಂತಿ ಖಲ ಸೊಡತವಳು ತಲ ಸಾಬೆ ಕೊತ್ತಿದ್ಯ ಕಾಯ್ ಬಾತ ಉದವಿಗೆ ರೇಸಿ ತೆಗ ಮೋಕ್ತು ಕೊತ್ತರಿ ಆಮೇಲೆ ಕೊತ್ತಂಬಳಿ ದುಕಾರಸ್ಗೆ ಸಾಗೆ ವಿಕ್ಕ ಅವರಸ್ಗೆ ಕೊನ್ನಿನಿ ಮಿತ ಉದವಿ ಕೆರರಿಯ ಈಗ ರೂಬಸ್ಕಿ ಮಚಯ್ಯವನ तो ಅವಿನ ಅಸ್ಕಿ ಜೇಡ್ರಿಯ तो కొన్ని ಕಳಳ್ಳ ಹೊನಾವಿನಿ ಮನರೇನಿಯ తెచ్చి రూప చెట్రియ అత్త తొగ మీ అవిన అత్తంగు కొన్ని ವಿಷಮ ಅಸ್ಕಿತ కొన్ని ಕೆನ್ನ ಧ್ವಜ ತೊ ಖೊಬ್ಬ ತೊರ ರೂಪ ಪಜಮನ್ ಅವಸ್ಗೆಲ ವಸ್ತ್ರಂ ದಿಯ ದಿಡರಿಯ ಎಲ್ಲ ತೈಲಿ ಹೊಡಲದಿ ತೊರ ನಿಜ ರೂಪ ಉಡಗಿ నేను ತೂ ಅವಿನ ಕೋಟಿ ಜಿ ಬದಿ ಕಾಮ್ ಕೆರ್ರಿ ಎನಿಮೆಂತ ಸುನ ಏನ ಈ ಸೋಸಿ ನೇರ ಅಯೋಧ್ಯ ಜಾಸ್ಮನ. ತೇಡವಿನು ತೇಟ್ ರಜ ಸೆರುತು ಪರ್ನನ್ ರಜೆ ಜೋಳು ನಿನ್ನ ಅಳಂಜೋಳು ತೇರೊಟ್ಟಿಗೆ ಹೋದೆಯೋ ತುಂಗ ತುರರತಿ ಜೋಡಿ ಅಮ್ಲರಿಯ ಸೆಕ್ಕಸ್ ಮನಿ ಪುದರಿಯ ತೇಡ್ಕಾಂತಿರತಿ ದೇಮತಿ ಮನ ದಮಯಂತಿ ಸೊಳಬಾರ್ ಬಿಡಿಸಿ ಏದಿ ದೆಕ್ಕಾನಿ ನಳನ್ ನಳನ್ ದೆಕ್ಕಾನ್ನ ಕೋಟ್ ಜೀವಕತ್ತ ಮಿನಿ ಅಸ್ಕಿ ಪುಕಟ್ ಬೆಕ್ಕಸ್ ಮನ ಕೂತಟ್ ಸಾಸ್ ಮನ ದೆಕ್ಕಾನಿ ಮನ ರೆಚ್ಚ ರೆಚ್ಚ ಗರಸ್ ಮನ ರೋಡಸ್ ಮನ ಅಯ್ಯೋ ಕೋಟ್ ಏದ್ವಿ ಸೊಡ್ಡಿ ಜೇಡಿಯಾನ ಸೊಡ್ಡಿ ಜಾನ ಮನಾಸಿ ಜೇಡಿಯಾನ ಅನಸನ ಇಲ್ಲೇ ಮರಿಸಿ ನಾಯಕಿ ಸ್ವಾಮಿನೋ ಏನೋ ಕೃಷ್ಣ ಕಾನ್ನಮಿತೀನೋ கவரியா உங்களை விட்டெங்கும் போகிலே நான் என்று எங்களிடத்தில் அன்பாய் இயம்பிய கோபாலன் எங்கே போனானோ கண்ணன் கண்ணன் எங்கே போனானோ கண்ணன் ಮಿನಿ ಗವೇರಿ ಅಂತ ಮಾರಿಯನು ಕೊಡ್ಜೇಗಿ ಕೊಡ್ಜೇಗಿರಿ ಪುಸಸುನ ದೊಡ್ಡ ನೆತ್ತಿರಿಯ ನೆತ್ತಿ ಜಡ್ಜಿತ್ತು ಸಿಯಾಸ್ಕನ ಮರ ಭರ್ತಾ ಸಿಯಾಸ್ಕ ನೆತ್ತಿ ಜಡ್ ಪುಸಸುನ ಝಾಡ್ ಜಡ್ ಪುಸಸುನ పరవైన్ రిహే తెంగోడు పుససున ఇలే మరి రామాయణము సీత రవణ్ తుకిలి చేస్తారు రామరు గోదావరి నది ಮರ ಸೀತಾ ಕೋಸೆತು ಸಿಎಸ್ಕೆ ಕೊನ್ ಬಜ್ಜಿಯ ನಾರಿಯ ಜಾಲ್ದು ಝಾಡಂಜೋಳ್ ಪುಸರಿಯ ಇಲೇ మరి ಸತ ಏನ ದಮಯಂತಿ ಉಕ್ಕದಂಗೋಳ್ ಪುಸಸುನ కొన్ని ಬದಲಾವರ ನಿಮ್ಮನ ಕಾಯ್ಗರ್ತ ಕಾಯ್ಗರ್ತ ಮನಿ ಸೋ ಚಲಿ ಚಲಿ ಚಿಲೇರ್ ಹಾಸ್ಮನ ಜಾತವಳು ಒಂಡ ಸಾಪ್ ಅವಿತೆಗ ಚುಟೂರೆಗೆರಿತೆ ಕೊತ್ತ ತಾವಸ್ಮನ ರೆಚ್ಚಕರಸ್ಮನ ಮೊಕೊಂತಿ ಕಬಡೋ ಕಬಡೋಗರಿ ತೋಳುಂಡ ಬೇಡನ ಅವಿಗಿನು ಬಾಣಂ ಸೊಡಿತಲ್ಲ ಸಾಬು ಮರಟಿ ಅಮನ ಮರಟಿ ಅಮನ ಪಾಯಂಬಡಸ್ಮನ ಚೋಟ್ಕಾಮ ಕಬಟ್ಟಿ ಅಮನ ತೋಳು ತನ್ನ ಕಾಮಸ್ನ ತುಮ ಪಾಯಂಪಡ್ನಗೋ ಸಿಕ್ಕ ಸಿಂಗಾರ್ಸೆ ಮಿ ತಗೋ ಹೊರಾಟ್ ಕೆಲಸು ಮರ ಸಂಗಾಡಿ ಹಾಮಿ ತೊ ಖುಬಿ ಕಬಡಸು ಮನಸ್ನ ಅಯ್ಯಯ್ಯೋ ಮಿ ಹೊರಾಡ್ ಹೋಯ್ತಾನ ಸಸ್ಕಿ ವತ್ತಾರ ನಮ್ನ ಹೊರಾಡ್ ಹೋಯ್ತಾನ ರಿಯಕಾಯತ ತೋರ ಭರ್ತಾ ತದ್ದೆ ಕಾನಿ ಮರ ಸಂಗಾಡಿ ಸಂತೋಷ ಕಂದ ಹಾಮನಸ್ನ ನ ಕಾಂಜ್ ಹಿರಡಸ್ನ ಸಸ್ಕಿ ವತ್ತಕ್ಕೆ ನೋ ಮೆಂತೀನೋ ಹೇಗೆ ಪಾಯಂಬಡಸ್ನ ಅವಿನೋ ನಿಜಮುಸ್ ಮಿ ಅವಿನೋ ಮೊನ್ನೊಂಬಳಿ ದುಸರದ ಆಡವನು ಹೌಡಿಲ್ರನಿ ಮೆನದಿ ಮಿ ಮರ ಕರ್ಕೊಮಸ್ ಇಗೇಗ ಗುರುದಿಗ ಮೆನದಿ ಈಗ ದಂಡನ ದನ ನಮ್ಮ ಕೊನ್ನಿ ಕೆತ್ತ ಹೊನ ಕೇರಿ ಪಾಯಂಬಡಸ್ನ ಕೊಬ್ಬಿಮಸ್ ಕರ್ಪು ಕರಸನ್ ಕಾಯಿ ಪಾಯಂಬಳ್ಳಿ ಚಾಲೆ ರಾಮಾಯಣ ಸಾರಿಯಕಾಯಿ ಸೀತಾದೇವಿ ಪಾಯಂಬಳ್ಳತ್ತಕಾಯಿ ರಾವಣಗೂ ಕುಸಿಡಿ ಅಗ್ನಿ ಹೋದ್ರಿಯ ಹುಳಲ ಒಟ್ರಿಯ తెల్ల అగిని ಪಣ್ಣಾದಿಕಂ ಸೀತಾವಿನ ಅಯ್ಯಯ್ಯೋ ರಾಮತೂತನ್ಗ ನಾವೇ ಕಾರ್ದಲ್ ಮಸಂಗೆಯ ತೆಗವಿನ ಕೋನ ಲವೈ ಹುಳ ಪೂರ ಹಯ್ಯಾಯಿನ తెస్వర లవోహనమెంతి పాయంబళ్ళర్తే ಅಗ್ನಿದೇವು మీ కర్పుకొన్ సత్తమిని మెనది ఇది సులదంగా కొంగి రామ తవిర కొంగి హౌడిల్రే ని మెనది తెల ತು ಅವಿನು ತೆಗ ಅವಿನು కొన్ని చుండాహన ಸುಳ್ಳಗನ ನಷ್ಟೋಭವ ಶೀತೋಭವ ಕೆರಿ ಪಾಯಂಬಳ್ಳರ್ತೆ ತೆಲೇ ಮಾರಿ ಪಾಡ್ ಕುಸಿಡಿನ್ ಜಳರಸಿ ಈಗ ಹನುಮಂತಗ್ ರುಬ್ಬಂಬ್ಳಿ ತೆಲ ಚುಂಡ ಸುಳ್ಳಗನ್ ಲವೈ ತೆಲೇ ಮಾರಿ ಆತ ಎಲ್ಲಡ ಅವಿನು ಏನ ದಮಯಂತಿ ಅವಿನು ಪಾಯಂಪೊಳ್ಳ ಅಧಿಕಾಮು ದಿಢೀರ್ ಕೆರಿ ಅಗ್ನಿ ಅವಿ ತೆಲ ಬೇಡನಗು ಜಲ್ಟರಿ ಮುಚ್ಚಾಡಿ ಜಾಯನ ಮೆಲ್ಲರ್ತೆ ಆಬತ್ತು ಖುಬ್ಬಪಾನ ಅವೈ ಸಂಚೆ ಆಮಿ ಮಿರ್ಗಂ ಹಾಲ್ ಆಬತ್ತ ಅವೈ ಮೆಲ್ಲರಿಯ ಮೆನ್ಕ್ಯಾನ ಅನ್ಬ್ಳೆ ಆಬತ್ತ ಅವೈ ಸಂಚೆ ಅತ್ತಂಗುಡ ಅವಿನು ರಾವಣ ಮಾವಿ ಚುಟುಪಿರವನ ಗಾಮು ಜಣ್ಣ ನಿಮ್ಮೆಲ್ಲ ತೋಳ್ಕೋನ ಜಾತ ತೋಳ್ಕೊಂಡ ಅವ್ವ ಬಣಿಗರ್ ನಸ್ಕಿ ವದನು ಜಿಲೆ ಸೆಮನ ತಂಗ ಜಲ್ಪ ಸರೆ ಕೋಟ್ ಜಾರಿ ರಾಜ್ಯ ಜಾರಿ ಮೊಮ್ಮಳಿ ತಡ್ ಜನ ಹೊರಿಯ ಬೊಲ್ಜಾಸು ಆವಿ ಮಂತರಿಯ బొలి జడరియ తడ్ చేతి రాజ్యము తడ్ జారాసి తడ్ జీగ ತಡ್ ಜಾತವಳು ತಡ್ ಅರಣ್ಯ ರೇವತ ಜಾತವಳು ತಡ್ ರಾಜಮಾತ ಅದಾವುದು ರಜಾಂದಂಗ ಅಂಬೋ ಮುಂಚರಿ ಸಾರ್ಥ ದಮಯಂತಿ ಸಂತ ಸಿಯ ತೋಣ್ಸೋನ್ ಲವರಸ್ನ ಯಾಗೋ ಕಳಾರಸ್ನ ಹೊನ್ನಿನಿ ಕಳಾರನಿ ಜುಕ್ಕು ಮರ ಬಹಿನ್ ಮಾರಿ ಸೇನ ಮೆನೆ ಈಟ ಬೋ ಮೆಂತರಿಯ ಒಲಿ ಅವ ಮೆಂತರಿಯ ಒಲಿ ಅವೆ ಕೋನು ಮೆನೆ ಪುಸ್ತಕ ಸಂಗರ್ತನಿ ದಮಯಂತಿ ಮೆನೆ ಸಂಗರ್ತನಿ ಕೆಷ್ಟಂ ಪಡರ್ತ ತನಿ ಅವಿನೋ ಅಸ್ಕಿ ರಾಜ್ಯಂಪುರ ಜೇಡ್ರಿಯ ತೆಲವಂಡ ಸಂಘ ರಾಜ್ಯಂಪುರ ಜೇಡ್ರಿಯ ಕೊನ್ನನಿ ಸಂಗರ್ತನಿ ರಾಜ್ಯಂಪುರ ಜೇಡ್ರಿಯ ಸುಂಪುರ ಜೇಡ್ರಿಯ ಆಮಿ ಜಾಲಿ ಜಾತ ರಾದಿ ಮ ಸೊಡ್ಡಿ ಜೇಡ್ರಿಯ ಮಿ ತೆಂಗ ಬೆಕ್ಕಿಲಿ ಹಿಂಡರ್ ಕವಲ ಪಣ್ಣಕ ಎಲ್ಲಡೂ ರಾ ತೋಗ ಅವಿನೋ ಭರ್ತಾಗ್ಬೇಕ ಕಾಯಿಗೆ ನೈ ಉದವಿಗೆ ನೈ ಮಿ ಕೆರುಸು ನೆನಿ ಮೆಂತರ್ತ ಮರ ಬೆಡಿಗು ತೋಳಿಗನ್ ರಾ ಮೆಂತರ್ತ ತೇಮ ನಳ ದಮಯಂತಿ ದಿದನು ಗೊಂಡೈರಾಸ್ಮನ ತವಚಿ ತನ್ನಿ ಕೂದಡ್ ಬೆಕ್ಕತ್ತಗು ದಡ್ಡರಿಯ ರಾಜ ತೆಂಗಪ್ಪ ವಿದರ್ಭ ದೇವಳ ಮಂತ್ರಿ ನಾಮೆಚ್ಚನ್ನು ಒಟ್ಟನ್ನು ಅವತ್ತೋಳ್ ಏಡ ಅವರ್ಯ ಏಡ ಅವರದ ಈಗ ಸೀತರ್ಯ ದಮಯಂತಿ ಸಂಗ ಕಳೆಯಾರ್ಯ ದಮಯಂತಿ ಎರಡು ಸೇಗರಿ ಮನದ್ಗ. ಉಡನ ತನ್ನ ರಾಜಮಾತ ದಮಯಂತಿಯ ದಮಯಂತಿ ತನ್ನ ಬೆಹನ್ ಇಲ್ಲೇಸ್ ಕಮರ್ ಬೆಹನ್ ಸೊನ್ನು ತೋಣ್ಸೇನ ನನ್ನರದ ಮಿಸಿರ್ತ ಜಾಕಳ ಐರಿ ನಿಮ್ಮಲ್ಲಿ ಕೆಶಂ ಪೊಣ್ಣೆ ಎಲ್ಲದೆಲ್ಲ ಮೇತವಳು ಕಾಂದಾಗ ಮಿಯಾತಾವಿನು ಅವರ ಗಾಮ ಜೌಸು ಮೆಂತಿ ಜಡತ್ತ ಗಾಮ ಜೀಗಿನು ತೆಂಗ ಅಂಬಸತ ಜಾರ್ತ ತೆಂಗ ಅಂಬಜೋಳು ಕೋಂದಿ ಗೆರಿಗಿನು ನಳನ್ ದೆಕಿದೆರೆದಿಸ್ ನಿಮನ ಮಿ ಜೀವನ ಮೆನಿ ಮೆಂತರ್ತ ನಳನ ದೆಕಿದೆರ್ತಕು ತನ ಇಕ್ಕು ಪೊಕಟಿಕ್ಕು ತಂಗ ದಡ್ಡರ್ಯ ಕಾಯ್ ನಳನ ದೆಕಿದೆರಾಸ್ಕಿ ನಿ ನನ್ನ ತಪುರ ಲಗ್ತಾವಾರು ತೇಂಗ ಎಲ್ಲ ವಿನೋ ಹಿಂದ ಕಾಯಸಿಯ ಅರ್ಜುನನ್ ತಪಸ್ ಕರ್ತಗು ಇಮೇಮಲೆ ಜಾರಿಯ ದೇಜಿ ತಪಸ್ ಕರ್ತವಳ್ ಮುದುಲ ಏನು ಸಿದ್ಧರ್ಗನ್ ಶಿವನ್ ಪೆರ್ಮಾನ್ ಅವರ್ ಇಂದ್ರನ್ ಅವರ್ಯ ಶಿವನು ತಪಸ್ ಧ್ಯಾನ್ ಕೇರಿ ತಪಸ್ ಕೇರಿ ಮೀನ್ ಸಂಗೀತ ಜಡರ್ಯ ತೇ ಮಾರಿ ಶಿವನ ತಪಸ್ ಕರ್ತವಳು ಶಿವ ಪೆರ್ಮಾನು ಉಂಡ ಬೇಡನ್ ಮಾರಿ ಅವೀತೆ ಸಂಗಡಿ ದೀದನ್ ಮಲ್ಲಿ ಕಡೇಸಿ ಉಂಡ ದುಕ್ಕರ್ ಕಾಟು ಪನ್ರಿ ದೀದನ ಹೊಸಕ್ಕ ಬಾಣಂ ಸೊಡರಿಯ ಇದೆಲ್ಲ ಮೊಜ್ಜ ದೀದನ ಜಗರಾಲ್ಗೆಲ್ಲರಿಯ ಮಲ್ಲರಿಯ ಕಡೇಸಿ ಶಿವನ್ ಪೆರ್ಮಾನ್ ಕೊನ್ಮೆನಿ ಕಳಯ್ಯ ತನು ಚಿಕ್ಕು ಸಂತೋಷ ಪಡಿ ಪಾಸ್ಪದಾಸ್ತ್ರಂ ದೇರ್ಯ त्या दुसरा अस्की दिव्यास्त्रम ಅಬ್ಬರ್ಯ ಇಂದ್ರ ನವೀನ ರೆತ್ತಂ ಬೋಂದಡರೆ ಇಂದ್ರ ಲೋಕಮ ಜಾರ್ಯ ತೇಜಿನ ಅಸ್ಕಿ ಅಸ್ತ್ರ ಮಸ್ಕಿ ಸಿಕ್ಕರ್ಯ ಜಾದು ಗೀದು ಡ್ಯಾನ್ಸ್ ಪುರ ಸಿಕ್ಕರ್ಯ ಊರ್ವಶಿ ಅಸ್ತ ಪಡರ್ತ ಒಮ್ಮೆ ಅಂಬ ಮಾರಿ ಹಡುಲಾರಿ ಅಮ್ಮನಕ ರಾಗಲಿ ಸಬಂ ದರ್ತ ತೆಲ ಸಬಂಬ್ಳಿ ಕಡೆಸಿ ಒಂಟ ಹೊಸು ಬೇಡಿಗನ್ ಹವಾಯ್ ಮಿನ್ರಿಯ ತೆಲ ಸಬಂಬ್ಳಿ ಎಗವಳ್ ಒಂಟ ಹೊಸು ಏನವಿನ ಲಿಕ್ಕಿಲಿ ರಹನ ಮೆನರಿಯ ತೆವಳು ಉಭಯ ಹೊಯ್ ಮಿನಿ ಮಿಲಿಡಿಯ ಸಂತೋಷ ಅಂತ ಹಾರಿ ಐಕ್ಯ ಸಿಕ್ಕಿರಿಗೇನು ತೆ ಮಧ್ಯಮು ಏನೋ ಅವರನ್ನ ಅವರನ್ನ ಯುಧಿಷ್ಠನೆಲ್ಲರಿಯ ಇಕ್ಕ ಕಷ್ಟಪಡ ಸ್ನಾಮಿಲತ್ತೋಳು ಋಷಿಯವಿನು ಆರ್ದಲ್ ಸಂಗರ್ಯ ತೋಸಂಬಾರ್ ಕಷ್ಟಪಡತನು ಸೇಬ ನೀನು ನಳ ಚರಿತ್ರಂಪುರ ಸಂಗರ್ಯ ನಳನ್ಗಿನ್ ದಮಯಂತಿ ಸಾನಾತಗು ಒಡನ ಒಡನ ಆಸ್ತ ಪಡರಿಯ ಅನ್ನ ಪರವೆಗು ತೂತು ದಡ್ಡರಿಯ ಜಾತಲ ಸ್ವಯಂವರಂ ಚಲತೋಳು ಎನ್ನ ನಳನಾವತೋಳು ದೇವತುಲ್ನ ಇಂದ್ರನು ವರುಣನು ಅಗ್ನಿ ಯಮನ್ ಹೊರಾಟಿಲ್ ಮೆಲ್ಲರಿಯ ಮನಿ ತಲೆ ತೂತು ಸಂಗುನ ಮನಿ ನಳನುಗು ದಡ್ಡರಿಯ ದಮಯಂತಿ ಜೋಳ್ತನ ವಾತ ಎತ್ತರಿಯ ದಮಯಂತಿಗೆ ಏಮನಂದ್ರೆ మీ ಹೊರಾಡ್ಕೆಲ್ಲ ತುಂಗೋ ಹೊರಾಡ್ಕೆಲ್ಲ మెనర్త అవుడు అంటారు ತೆಲೆ ಮಾರಿ ಸ್ವಯಂವರಮ ಜಾರಿಯ ತಿನಸ್ಕಿ ನಳನ್ ಮಾರಿ ಕೆಲ್ಲಿ ಅವಳರಿಯ ಅದು ಕಳೆಯರಿಯ ನಳನ್ ಕೊನ್ಮೆನಿ ಕಮಲ ತೆಂಗ ಹೊಯ್ ಪಾಯಿ ದೇವತುಲ್ನ ಲೈನ ದೊಳ ಮಿಸ್ಕನ ಅಂತೆಲ್ಲ ಮಾಮ್ರಿ ಅಡೇಳಂಗಳಲ್ಲಿ ನಳನಗಳಲ್ಲಿ ನಳನು ಹೊರಾಟ್ಕೆಲ್ಲಿಡತ್ತೆ ಸಂತೋಷಕಂದ ಹಾರಿಯ ಮಧ್ಯಮ ಕಲಿ ಪುರುಷನು ನಳನ ತೊಂದರೋಗೆನ್ನವೆ ನಿಮ್ಮೆಲ್ಲರಿಯ ಅವನ ಕಾರ್ಕೋಡಗನ್ನಂತ ಸಾಬವಿನು ತೆಗ ಚವನಾತಿಕಂ ತೆಗ ರೂಬು ಮಚ್ಚಯ್ಯಾರ್ಯ ಮಲ್ಚಾಯನ ಉಂಡ ರಜಜೋಳ್ ಜಾರಿಯ ರಜಜೋಳು ತೇರ್ಪಾಗಂತನು ಹಾರಿಯ તે ಮಧ್ಯಮು ಏನ వెక్కిలే దమయంతి వెక్కిలే ఎగిరి కడేసి చేది ರಾಜ್ಯము ಜಾರ್ತ ತೆల్లಡವಿನು ರಾಜಮಾತ ಎಡು ರಾಮನ್ ಸಂಗರ್ಯ ಏನೋ ಒಟ್ಟರ್ನು ವೆಕ್ಕಿಲಿ ಅವತ್ತವಳು ದಮಯಂತಿ ಎಡ್ಸವಿನಿ ಕಳಯಿ ಗಾಮ ಬೊಲಿ ಜೇಡರ್ಯ ಬಲಿ ಜೀನು ಚಲೆಯಪುರ ಸಂಘದರ್ಥ ಸರಿ ಬೆಕ್ಕೆಂಗ ಮೆನರ್ಯ ಕೋನ ಕೋನ ಬೆಕ್ಕರಾಸ್ ಮಾತ ಲಗತಾವಾರು ಸೇಂಗ ಅಸ್ಕಿದಂಗ ನಮಸ್ಕಾರ. ಸರ್ವೇಷಾಂ ಸ್ವಸ್ತಿರ್ಭವತು ಸರ್ವೇಷಾಂ ಶಾಂತಿರ್ಭವತು ಸರ್ವೇಷಾಂ ಪೂರ್ಣಂ ಭವತು ಸರ್ವೇಷಾಂ ಮಂಗಳಂ ಭವತು ಸರ್ವೇ ಭವಂತು ಸುಖಿನಃ ಸರ್ವೇ ಸಂತು ನಿರಾಮಯಾಃ ಸರ್ವೇ ಭದ್ರಾಣಿ ಪಶ್ಯಂತು ಮಾ ಕಶ್ಚಿತ್ ದುಃಖಭಾಗ್ ಭವೇತ್ असतो मा सद्गमय तमसो मा ज्योतिर्गमय मृत्योर्मा अमृतं गमय। ॐ पूर्णमद पूर्णमिदं पूर्णात् पूर्णमुदच्यते पूर्णस्य पूर्णमादाय पूर्णमेवावशिष्यते। ॐ शान्ति शान्ति शान्तिः। हरिः ओम्। श्री गुरुभ्यो नमः। हरिः ओम्।